ພວກເຮົາຢູ່ປະເທດອັນສົມຄວນແລ້ວ, ສະຖານທີ່ຕ່າງໆ ແຜ່ນດິນນີ້ແໜ້ນໜາໂດຍຄຸນນະທຳຢູ່. ບາດນີ້ເນັ້ນຢ່ອນເຂົ້າມາຢ່າງວ່າ ຄືພາກອີສານເຮົານີ້ແໜ້ນໜາໂດຍຄຸນນະທຳຢູ່ເດ້. ເຖິງຊິເປາະບາງ ແຕ່ວ່າກໍຖືວ່າແໜ້ນໜາທີ່ສຸດໃນໂລກດຽວນີ້ເນາະ. ນັ້ນແຫຼະ ຄືມື້ນັ້ນກໍເທດບອກໄວ້ ເຮົານັ່ງເບິ່ງເຂົາແຜ່ນດິນຖະຫຼົ່ມເດີ ເຮົານັ່ງເບິ່ງ ແລ້ວເຮົານັ້ນຄິດວ່າໄພທັງຫຼາຍນີ້ຊິບໍ່ມາເຖິງເຮົາບໍ ຖ້າເຮົາປະໝາດໄປເນາະ. ຄົນທີ່ປະໝາດໄປ ຄົນທີ່ສ້າງກຳໄວ້ຮ່ວມກັນກັບເຂົາ ແມ່ນຊິຢູ່ຄົນລະປະເທດກໍຊ່າງ ໄປຕາຍຢູ່ສົງຄາມຄືເກົ່າ. ກຳເຄີຍຮ່ວມກັນໄລ່ພະ ກຳເຄີຍຮ່ວມກັນແຍ່ງທີ່ດິນວັດ ຫຼືກ່າວຕູໃສ່ຮ້າຍພະສົງອົງເຈົ້າທັງຫຼາຍ. ໃນນິທານທຳມະບົດຕ່າງໆທີ່ເພິ່ນຂຽນເອົາໄວ້ ໄລ່ພະປັດເຈກມັ້ງ ເຜົາກຸຕິເພິ່ນມັ້ງ ທຸບອຸແອ່ງນ້ຳເພິ່ນມັ້ງ ກາງກັ້ນຂວາງທາງ ບໍ່ໃຫ້ເພິ່ນຍ່າງອອກມາບິນທະບາດມັ້ງ. ບາດນີ້ພວກເຈົ້າຊິກະຈັດກະຈາຍໄປເກີດໃສກໍຊ່າງ ເມື່ອເຖິງເວລານັ້ນດຽວກັນ ອັນເໝາະສົມແຫ່ງກຳແລ້ວ ໄປຕາຍນຳກັນ ໄປຖືກລະເບີດຕາຍນຳກັນ ໄປຖືກແຜ່ນດິນຖະຫຼົ່ມ ຕຶກທັບຕາຍນຳກັນ ຖືກນ້ຳຖ້ວມຕາຍນຳກັນ ຢູ່ໃສກໍຊ່າງ ເຖິງເວລາແລ້ວເປັນໄປທັງນັ້ນ. ຈັ່ງຊັ້ນລະ ມັນບໍ່ເປັນຕາເຮັດເດ້ເນາະ ສິ່ງເຫຼົ່ານີ້ນະ. ເຖິງວ່າພວກເຮົາຢ່າພາກັນປະໝາດໄປ ທີ່ເພິ່ນສັ່ງສອນໄວ້ໂດຍລວມນະ ສັບພະປາປັດສະນະ ຕ້ອງທຳຈິດໃຫ້ຂາວລອບປອດຈາກອະກຸສົນທັງປວງຫັ້ນນະ. ເຮົາເປັນຫຍັງຄືບໍ່ຄິດແຕ່ແນວທີ່ມັນເປັນກຸສົນ ເປັນປະໂຫຍດ ຫຼືບໍ່ເປັນໄປໃນທາງບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນນີ້ນະ. ເຖິງເວລາມັນໄປຂອງມັນຄືເກົ່າເດີ. ຈັ່ງຊັ້ນແຫຼະ ຂະໜາດພະອະລະຫັນກໍຍັງໄປເອົາເຄື່ອງບິນຕົກຢູ່ໝ່ອງດຽວກັນເບິດ ແມ່ນບໍ່ລະ? ພະອະລະຫັນຕາຍເບິດ ຄົນຍັງນະ ແປກບໍ່ລະ? ຈັ່ງຊັ້ນແຫຼະ ເພິ່ນເອີ້ນວ່າພວກເຮົາ ຄວາມປະໝາດ ຫຼືວ່າລອຍເທົ້າແຫ່ງສັດທັງຫຼາຍ ລວມແລ້ວລອຍເທົ້າຊ້າງໃຫຍ່ທີ່ສຸດ. ການໃຊ້ຊີວິດຂອງມວນໝູ່ມະນຸດທັງຫຼາຍ ທີ່ຍັງໄມ່ປະໂຫຍດໃຫ້ເກີດຂຶ້ນກັບຕົນ ລວມລົງແລ້ວຄືຄວາມໄມ່ປະໝາດເນາະ ຄືຄວາມໄມ່ປະໝາດນັ້ນເອງ. ໃຫ້ເຮົາຮັກສາໃຈຂອງເຈົ້າຂອງເອງ ຢ່າໄປຄິດທຳລາຍບຽດບຽນໃຜດອກ ຢ່າໄປອິດສາ ຢ່າໄປລິດສະຫຍາ ຢ່າໄປອີ່ຫຍັງເຖາະ. ຫຼືແມ້ກະທັ່ງພວກທີ່ເຂົ້າໃຈວ່າຕົວເອງມີຄວາມຮູ້ຫຼາຍໆ ຕັ້ງຕົວເອງເຂົ້າສູ່ທິດຖິມານະ ມີ ເຂົ້າໃຈວ່າຕົວເອງມີຄວາມຮູ້ຫຼາຍ ເຂົ້າໃຈວ່າຕົວເອງຮູ້ໃນພາກປະລິຍັດຫຍັງກໍແລ້ວແຕ່ ຈົບ ຖ້າເວົ້າງ່າຍໆ ພວກເຮົາວ່າຈົບ ປທ 9 ມັ້ງ ຈົບນັກທຳເອກມັ້ງ ແມ່ນບໍ່ລະ? ມຶງຄືບໍ່ລະກິເລດໃຫ້ເຂົາໂລດ ຖ້າມຶງແນ່ ເນຍ ບາດເຮົາເວົ້າຕັດນະ ລະໃຫ້ເຂົາໂລດແໝ ແຕ່ວ່າມຶງຈົບສູງປານນັ້ນ ແມ່ນບໍ່ລະ? ເໝືອນກັນກັບພວກຮຽນສູງແລ້ວດູຖູກຜູ້ອື່ນນະ ປະລິນຍາຕີໂທເອກຈັ່ງຊີ້ ໂອ້ຍ ມຶງຈົບມາແລ້ວກໍບໍ່ເຫັນວ່າມຶງຊິເຮັດໃຫ້ຜູ້ໃດມີຊີວິດຢູ່ດີກິນດີດອກ ແນ່ ແຕ່ໂຕມຶງເອງກໍພໍແຮງແລ້ວເນາະ. ນັ້ນແຫຼະ ຄົນເຮົາມັນຍົກຕົນຂຶ້ນມາເປັນຄົນສຳຄັນ ຍົກຕົນຂຶ້ນມາວ່າເໜືອຜູ້ອື່ນ ເພາະວ່າຫຍັງ? ບໍ່ມີຄຸນນະທຳ ບໍ່ມີສິນລະທຳ ມັນກໍເລີຍຮູ້ສຶກວ່າຕົວເອງເໜືອທຸກຢ່າງ ແຕ່ບໍ່ເຂົ້າໃຈຄຳວ່າທຳ. ຄວາມຈິງແລ້ວເກີດແກ່ເຈັບຕາຍສະເໝີກັນເນາະ. ແຫຼະ ພວກເຮົາເຫັນຄື້ນຊຶນາມິ ຊັດຄົນຕາຍເນາະ ພວກເຮົານັ່ງເບິ່ງຢູ່ພີ້ເດ້ ນັ່ງເບິ່ງຢູ່ໃນໂທລະສັບ ໂອ້ ເດໂຕນເດ້ເນາະ ແມ່ນບໍ່? ປະເທດໃດ? ເມື່ອກີ້ນີ້ປະເທດໃດ? ລືມອີກແລ້ວ ໂຄລຳເບຍບໍ? ໂຄລຳເບຍແລ້ວ ສະເປນບໍ່ເປັນກໍເປັນ ສະເປນຕໍ່ໂຄລຳເບຍ ສະເປນກໍເປັນບາດນີ້ ແລ້ວຊິເປັນໄປອີກທົ່ວໂລກ ແລ້ວກໍໃກ້ເຂົ້າມາ ໃກ້ເຂົ້າມາຫາລອຍຕະເຂັບເຂດປະເທດໄທນີ້ແຫຼະ ມັນຊິເປັນໄປເບິດທົ່ວໂລກ. ແຕ່ເວົ້າອີກກໍຫາວ່າອວດຄຸນວິເສດອີກລະບາດນີ້ເນາະ. ກູບໍ່ໄດ້ອວດ ກູເວົ້າໃຫ້ຟັງ. ນັ້ນແຫຼະ ຜູ້ໃດຟັງແລ້ວກໍນຳໄປສະຫຼົດສັງເວດໃຈຕົວເອງ ກໍນ້ອມເຂົ້າມາສູ່ທຳຈິດໃຫ້ຕັ້ງໝັ້ນ ທຳຈິດໃຫ້ມີເຄື່ອງເພິ່ງພາຕົນເອງ ຕົນນັ້ນແຫຼະເປັນທີ່ເພິ່ງຂອງຕົນ. ເອົາຫຍັງເພິ່ງ? ກໍເອົາທຳ ທຳເອົາຈຸດໃດມາເປັນທຳທີ່ເປັນທີ່ເພິ່ງ ກໍເອົາຊານ ຊານມາເພັ່ງຢູ່ໃນອາລົມຈິດອັນເປັນອັນໜຶ່ງ ເພື່ອກໍ່ເກີດເປັນສະມາທິ ເມື່ອຈິດຕັ້ງໝັ້ນ ອາການປີຕິ ຫຼື ສະມາບັດ ກໍປົກປັກຮັກສາເຈົ້າຂອງເອງດອກ. ແມ່ນຊັບສິນຊິສູນຫາຍ ແຕ່ວ່າຊີວິດມີຢູ່. ຖ້າຄົນມັນສຳນຶກໄດ້ ຫຼື ເອົາເຂົ້າໄປທຽບວ່າເພິ່ງສະຫຼະຊັບເພື່ອຮັກສາອະໄວຍະວະແຂນຂາຕົວເອງ ເພິ່ງສະຫຼະອະໄວຍະວະເພື່ອຮັກສາຊີວິດ ແມ່ນບໍ່ລະ? ເພິ່ງສະຫຼະຊີວິດເພື່ອຮັກສາທຳນັ້ນ. ຂະໜາດສຸປະພຸດທະໂລກເລື່ອນ ໃຫ້ເວົ້າເລື່ອງພະພຸດ ພະທຳ ພະສົງ ຫຼື ພະລັດຕະໄຕ ໄມ່ໃຊ່ຂອງຈິງ ໃຫ້ເວົ້າຫຼິ້ນຊື່ໆນີ້ ລາວກໍຍັງບໍ່ເວົ້າ. ຂ້າໃຫ້ຕາຍກໍຂ້າແມ້. ເວົ້າແລກເງິນ ລາວກໍບໍ່ເວົ້າແລກ ແມ່ນບໍ່? ພະອິນແປງເປັນພໍ່ຄ້າເສດຖີ ພະເຈົ້າເວົ້າແຄ່ນີ້ ຂ້ອຍຊິເອົາຊັບສົມບັດໃຫ້ເຈົ້າໜຶ່ງເຫຼັ້ມກວຽນນີ້ນະ ກໍບໍ່ເວົ້າ ແມ່ນບໍ່? ບໍ່ໄດ້ໃຫ້ເວົ້າຈິງດອກ ໃຫ້ເຈົ້າເວົ້າຫຼິ້ນໆ ກໍເອົາໜ້າ ນີ້ກໍຍັງບໍ່ເວົ້າ ຍັງຖືກດ່າຊ້ຳ. ຕໍ່ມາກໍປາກົດວ່າ ເຈົ້າຂອງນີ້ແປງຂຶ້ນມາເປັນປີສາດ ແປງຂຶ້ນມາເປັນບັກໃຫຍ່ ຖືກະບອງ ມີໄຟພ້ອມ. ຖ້າບໍ່ເວົ້າຊິທຸບຕີໃຫ້ຕາຍ ຕາຍກໍຕາຍຕົວະນັ້ນ ຂະໜາດນັ້ນເດ້. ນັ້ນແຫຼະ ເຂົາສະຫຼະຊີວິດເພື່ອຮັກສາທຳ ຄືຄວາມຈິງທີ່ຕົວເອງປະສົບຢູ່. ຜູ້ໃດຊິເຫັນຄ່າຂອງຊັບສົມບັດມາກຍິ່ງກວ່າທຳກໍເຫັນໄປ ແລ້ວແຕ່ເນາະ. ນັ້ນແຫຼະ ສຸດທ້າຍແລ້ວກໍບໍ່ເຫັນວ່າມັນມີຜູ້ໃດເອົາໄປຫຍັງໄດ້ ແຕ່ວ່າໃຊ້ໃຫ້ເປັນ ເອົາເປັນເຮືອຂ້າມຟາກ ເອົາເປັນສະພານຂ້າມໂອຄະສົງສານກໍໄດ້. ພວກຊັບສົມບັດຕ່າງໆ ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ແລະ ເຄື່ອງອຳນວຍຄວາມສະດວກຕ່າງໆ ໃຫ້ໃຊ້ເປັນເຮືອຂ້າມຟາກ ໃຫ້ໃຊ້ເປັນບັນໄດຂ້າມສູ່ຈຸດໝາຍ ໃຫ້ໃຊ້ເປັນສະພານ ຈັ່ງຊີ້ນະ. ບໍ່ແມ່ນໃຫ້ໃຊ້ໃຫ້ມັນເບິດດອກ ກະຄິດເອົາລະເວີຍ ແນວໃດກໍດີເນາະ. ແຕ່ເຫຼືອໂຕນເຂົາບໍ່ລະ ຕຶກພັງບຶ້ມບຳບຶ້ມບຳລົງ. ແຕ່ບຸກຄົນຜູ້ໃດຖ້າມີສິນລະທຳຢູ່ໃນໂຕເອງ ກະປອດໄພໃນເຫດການ ເຖິງຈະເສຍຊັບສົມບັດໄປມັ້ງ ແຕ່ກະຂຶ້ນຢູ່ກັບກຳທີ່ຕົວເອງເຮັດໄວ້ເດ້ນັ້ນ. ກໍຍັງມີຊີວິດຢູ່ ຖ້າຍັງມີຊີວິດຢູ່ ກໍເຫັນທຸກຄັກແລ້ວ ຖ້າເຫັນທຸກແລ້ວເຂົ້າສູ່ທາງທຳພົ້ນທຸກ ເບິ່ງນີ້ ຖ້າເຫັນທຸກແລ້ວບໍ່ມີທຳ ທຸກກວ່າເກົ່າອີກ ແມ່ນບໍ່ລະ? ຈຶ່ງວ່າບໍ່ໃຫ້ພາກັນປະໝາດ ອີກຈັກໜ້ອຍເຮົາກໍຕາຍເບິດເດ້ນີ້ແໝ ເນາະ. ເຮົາວ່າສະທົກສະທ້ານຫວັ່ນໄຫວອີ່ຫຍັງເດ້ກັບຕາຍ ຊື່ໆຢູ່ ບໍ່ມີຄວາມຄິດເລີຍ ເລື່ອງວ່າຢ້ານຫຼືບໍ່ຢ້ານນັ້ນນະ ບໍ່ມີ. ມັນກໍຊິເວົ້າເລື່ອງຮອດຮັ່ງດີພຸ້ນແຫຼ້ວ ຄ້ານກິນເຂົ້າ ບໍ່ໄດ້ແມ່ນຕາສິນຍັງຫິວເຂົ້າຢູ່ເດ້. ຖາມຕົວເອງເບິ່ງ ແຕ່ລະຄົນ ຄວາມເຫັນແກ່ຕົວສະຫຼະອອກໄດ້ມາກນ້ອຍພຽງໃດເນາະ. ເພາະວ່າເຫັນແກ່ຕົວນັ້ນແຫຼະ ໄອ້ຕົວກູຂອງກູນີ້ແຫຼະ ມັນພາກັນເກີດຢູ່ນີ້ເນາະ. ຄວາມຄິດກູກໍດີກວ່າອີກ ຖານະກູກໍດີກວ່າອີກ ຮູບຮ່າງໜ້າຕາກູກໍດີກວ່າອີກ ການສຶກສາກູກໍດີກວ່າອີກ ເບິ່ງເນາະ. ນັ້ນລະເອີ້ນວ່າເຫັນແກ່ຕົວ. ດີໂລດ ມັນຊິດີຫາພໍ່ຫາແມ່ຮອດໃສວະ ມັນກໍດີໄປນະລົກນັ້ນແຫຼະ. ຈັ່ງຊັ້ນ ຫຼາຍເລື່ອງຫຼາຍລາວ ພະພຸດທະເຈົ້າເຮົາອຸທິດຕົນເອງ ສະເຫວີຍຊາດເປັນໂພທິສັດ ເກີດເປັນພະຍາລິງວານອນໃຫຍ່ ສະຫຼະຊີວິດຕົວເອງເພື່ອຮັກສາຊີວິດຜູ້ອື່ນ ເພື່ອໃຫ້ແຄ້ວຄາດປອດໄພມັ້ງ ເປັນປາ ໃຊ້ສັດຈະ ເປັນຜູ້ມີສັດຈະເຮັດໃຫ້ນ້ຳຝົນຕົກມັ້ງ ເກີດເປັນພະຍາຊ້າງຫຼາຍໆຊາດເດ້. ຊ້າງໂຊຕິບານກໍມີເດ້ ບໍ່ແມ່ນແຕ່ຊ້າງອັນຈັດທັນເດ້ ມີຫຼາຍຊ້າງເດ້. ຊ້າງປາລະກໍມີເດ້ ຫຼາຍກະດອກ. ຊ້າງນາກຄັນທະກໍມີເດ້ ຊື່ຊ້າງ ບໍ່ແມ່ນຊື່ງູ. ຈັ່ງຊັ້ນແຫຼະ ຫຼາຍຊາດທີ່ອຸທິດຕົນເອງ ຈັ່ງວ່າ ເຮົາເລືອດຕົນເພິ່ນນັ້ນນາ ເຮົາເລືອດຕົນເພິ່ນ ເຮົາຄິດເຖິງຄຸນຂອງເພິ່ນທີ່ເຮັດໃຫ້ເຮົາມີວັນນີ້ ຈັ່ງຊີ້ນະ. ບັດນີ້ຄົນເຂົາຈໍແກ່ໆ ສ່ຳມື້ນີ້ ຊຸມື້ນີ້ ດູຖູກນັ້ນນີ້ນະ ໂອ້ຍ ກູຂີ້ດຽດເດ້ເນາະ. ເພິ່ນເປັນເຈົ້າຟ້າມະຫາກະສັດ ຈັກກະພັດຊະດ້ວຍຊ້ຳໄປ ຖິ້ມເບິດທຸກຢ່າງໂລດ. ຊຸມື້ນີ້ສາຍຂີ້ດິນ ເຄາະຂີ້ດັງກໍໄລ່ ກໍສູ້ກັນເອົາ. ບັດນີ້ສາຊື່ສຽງນິດໆໜ້ອຍໆ ແຄ່ໃຫ້ຄົນມາເຄົາລົບນັບຖື ຫຼື ເຊື່ອຟັງ ກໍກ່າວຕູໃສ່ຮ້າຍ ຂົ່ມເຫງເຂັ່ນຂ້າກັນເນາະ. ເພິ່ນຖິ້ມຄວາມຄອງໂລກຢູ່ຕັ້ງສີ່ໂລກພຸ້ນລະເນາະ. ແລ້ວຜູ້ໃດບໍ່ຕິດຕາມບໍ່ເຂົ້າໃຈດອກ ສີ່ໂລກ. ເຫັນຄຸນຄ່າ ເຫັນຄຸນຄ່າຂອງເພິ່ນ ທີ່ເພິ່ນເສຍສະຫຼະເພື່ອພວກເຮົາ. ມີພະເຈົ້າ ກໍມີພະສົງຜູ້ສືບຕໍ່ເດີ້ ບັດນີ້ກໍເຫັນຄຸນຄ່າຂອງພະສົງຜູ້ສືບຕໍ່ຕົວະ. ພະອັນຍາ ໂກນທັນຍາ ວັບປະ ພັດທະຍະ ມະຫານາມະ ອາສະຊິ ໄລ່ມາຫາພະຍາສະ ໄລ່ມາພະນາລະກະ ໄລ່ໄປຫາພວກກັດສະປະໂຄດທັງຫຼາຍ ອຸລຸເວລາກັດສະປະ ນາທີກັດສະປະ ຂະຍາກັດສະປະ ໄລ່ໆອອກໄປຫາພະໂມກຄັນລາ ພະສາລີບຸດ. ມີແຕ່ຜູ້ເສຍສະຫຼະເດ້ນັ້ນນະ ແມ່ນບໍ່ລະ? ໄລ່ມາຮອດຊຸມື້ນີ້ ເຮົາພໍໄດ້ຈົດໄດ້ຈຳໄດ້ຈື່ໄວ້ ມີຫຼວງປູ່ເສົາ ມີຫຼວງປູ່ໝັ້ນ ມີຫຼວງປູ່ບົວ ໄລ່ມາຕິລະບາດນີ້. ຕໍ່ມາກໍມີພວກເຮົານີ້ເດ້. ນັ້ນແຫຼະ ຈັ່ງວ່າຄຸນຂອງພະສົງທີ່ສືບທຳສາສະໜາມານີ້ ມີພະສົງເທົ່ານັ້ນ ສືບມາໂດຍພະສົງເດ້. ຄົນທຳມະດາມັນຊິເອົາຫຍັງມາສືບດຽວນີ້? ມີແຕ່ຖ້າວ່າເຈົ້າຂອງພໍໄດ້ຍິນໄດ້ຟັງໄດ້ອ່ານມາກໍມາແທະເລັມກະແທກກະທັນໝູ່ພະສົງລະ. ເຮັດຈັ່ງໃດກໍຊ່າງ ເຂົາຊິເລະເທະພຽງໃດກໍຊ່າງເຖາະນາ ເຂົາກໍໃກ້ພະນິບພານກວ່າຄົນທຳມະດາລະນາ ແມ່ນບໍ່ລະ? ຄືຕົ້ນໄມ້ນີ້ແຫຼະ ເລີ່ມຕົ້ນແລກເຂົາຕັ້ງໃຈດີ ກໍເກີດກາຍເປັນກິ່ງກ້ານສາຂາ ສາມາດບົດບັງແສງແຫ່ງພະອາທິດຄວາມຮ້ອນນັ້ນໄດ້. ແຕ່ວ່ານານໄປ ເຂົາບໍ່ຝຶກຫັດປະຕິບັດ ມັນກະບໍ່ເປັນໝາກເປັນຜົນຂອງເຂົາເອງ. ກິ່ງກ້ານຕົວນັ້ນກໍແຫ້ງຫ່ຽວລົງ, ແຕ່ວ່າກ່ອນທີ່ຈະແຫ້ງຫ່ຽວ ກໍທຳໃຫ້ຄວາມແໜ້ນໜາ ຄວາມໝັ້ນຄົງຂອງຮົ່ມໄມ້ນັ້ນເກີດຂຶ້ນຢູ່. ບາດນີ້ເຂົາຄັນສັ່ງສົມສຸດຕະ ເຂົາຄັນສັ່ງສົມຄຳສອນໄວ້ຢູ່ເດ້ລະ ແມ່ນບໍ່ລະ? ນັ້ນແຫຼະ ກະບິນພິກສຸກໍຊິພົ້ນສາສະໜາພະສີອະລິຍະເມດໄຕນີ້. ແລ້ວອີ່ຫຍັງອີກຜູ້ໜຶ່ງ ຊຳພຸກະນີ້ກໍຊິພົ້ນສາສະໜາຂອງພະສີອະລິຍະເມດໄຕຄືກັນ. ຜູ້ໃດຊິເຂົ້າໃຈບໍ່ເດີ ຄຳວ່າກະບິນພິກສຸ ຫຼື ຊຳພຸກະ ແມ່ນບໍ່ລະ? ເນຍ ເຂົາຊິພົ້ນສິ້ນກັບນີ້ນີ້ ແຕ່ພວກເຮົາຊິສິ້ນກັບບໍ່ລະ ຫຼືຊິຕົກນະລົກເບິດກັບ? ຕັດສິນເຈົ້າໄດ້ກຳໄລຢູ່ເດ້ ຖ້າເຈົ້າລົງໄປເນາະ. ບະ ໃນລະຫວ່າງສຸນຍະກັບນີ້ ແລ້ວແຕ່ເພິ່ນຊິນຳມາເວົ້າເດ້ ເລື່ອງລະຫວ່າງສຸນຍະກັບ ຊິຍາວນານເປັນອະສົງໄຂເທົ່າໃດ ອະສົງໄຂກໍແລ້ວແຕ່ເພິ່ນຊິນຳມາເດ້. ເອົາບໍ່ ໄດ້ກຳໄລຫຼາຍເດ້. ນີ້ແຫຼະ ເຖິງແມ່ນເຂົາຊິເລວກໍໃນເລວ ເຮົາຊິໄປມີສ່ວນເລວນຳເຂົາເຮັດຫຍັງ? ເຮົາເປັນຫຍັງຄືບໍ່ເອົາສ່ວນດີເນາະ? ເອົາສ່ວນດີຕົວະ. ຄືເຮົາເຄົາລົບນັບຖືພະສົງອົງໃດອົງໜຶ່ງກໍຊ່າງ ແຕ່ວ່າຢ່າໄປດ້ອຍຄຸນຄ່າຂອງພະສົງອົງໃດອົງໜຶ່ງເດ້. ແມ່ນບໍ່ລະ? ຢູ່ຊື່ໆໂລດ. ຖ້າມຶງເກັ່ງ ມຶງກໍລະກິເລດໃຫ້ເຂົາເນາະ. ຖ້າມຶງເກັ່ງ ມຶງກໍເຮັດໃຫ້ເຂົາຢູ່ດີກິນດີ ແມ່ນໃຜກໍດີນະ. ຍົກອົງໜຶ່ງ ແຕ່ຢຽບອົງໜຶ່ງ. ໂອ້ຍ ບັກຫ່າມຶງ ມຶງກໍແບກທັງສອງຫັ້ນແຫຼະເນາະ. ຟັງດີໆເດີ ຍົກອົງໜຶ່ງ ແບກອົງໜຶ່ງ. ຍົກອົງໜຶ່ງ ຢຽບອົງໜຶ່ງ ແບກທັງຄູ່ ຈັ່ງຊັ້ນລະ. ວາງຈິດເປັນກາງ. ອັນນີ້ຮູ້ວ່າເປັນປະໂຫຍດ ອັນນີ້ຮູ້ວ່າໄມ່ເປັນປະໂຫຍດ. ເຮົາບໍ່ໄດ້ວ່າຮູ້ວ່າດີ ຮູ້ວ່າເລວເດ້. ເຮົາຊິບອກວ່າ ອັນນີ້ຮູ້ວ່າເປັນປະໂຫຍດກັບຜູ້ອື່ນ ອັນນີ້ຮູ້ວ່າເປັນໂທດກັບຜູ້ອື່ນ ໄມ່ເອົາ. ບາດນີ້ສິ່ງໃດສິ່ງໜຶ່ງຊິນຳອອກມາໃຊ້ເປັນປະໂຫຍດຕໍ່ມະຫາຊົນທັງເບິດກໍພໍ. ບາດນີ້ອັນໃດບໍ່ເປັນປະໂຫຍດ ເຮົາກໍບໍ່ນຳມາໃຊ້. ທຳພະພຸດທະເຈົ້າຫຍໍ້ຍໍ້ລົງແຄ່ເສດດິນທີ່ປາຍເລັບນັ້ນເດ້ ເອົາມາສະແດງ. ແຕ່ຄວາມຮູ້ທັງໝົດທີ່ຈະນຳມາໃຊ້ນັ້ນແຫຼະ ມາກຍິ່ງກວ່າເມັດດິນໃນປະຖະພີນີ້ ໂລກນີ້. ພຽງແຕ່ເພິ່ນວ່າມັນບໍ່ເປັນປະໂຫຍດໄປໃນທາງທີ່ເຮັດໃຫ້ພົ້ນທຸກໄດ້ ເພິ່ນກໍເລີຍບໍ່ເອົານຳມາເວົ້າ. ທີ່ຈິງມັນກໍມີໂພດມັນທັງອ້ອມ ຂະໜາດມີໂພດມັນທັງອ້ອມນະ. ຄວາມຮູ້ຂອງເພິ່ນມາກມາຍມະຫາສານ. ຄວາມຮູ້ຂອງເຮົາມັນຢູ່ໃນຂີ້ດັງນີ້ນາເນາະ. ຫາງອຶ່ງແມ ອຶ່ງມີຫາງບໍ່ຫື? ຕັດສິນ ມີຫາງ ອຶ່ງມີຫາງບໍ່? ສະແດງວ່າບໍ່ມີປັນຍາຫຍັງຈັກຢ່າງເທົ່ານັ້ນເນາະ. ນັ້ນແຫຼະ ຈຶ່ງບອກວ່າຢ່າພາກັນປະໝາດເດີ ມັດຈຸລາດໄລ່ລ່າເຮົາທຸກຕະຫຼອດເລີຍ. ມັດຈຸລາດຄືຄວາມຕາຍ ຄວາມຕາຍມີໃນປາຍຈົມູກເຮົານີ້ແຫຼະ. ຫາຍໃຈເຂົ້າບໍ່ອອກກໍຕາຍເດ້ ຫາຍໃຈອອກແລ້ວບໍ່ຫາຍໃຈເຂົ້າກໍຕາຍເດ້ເນາະ. ແຕ່ວ່າຄວາມຄິດເຈົ້າຊິຢູ່ໃສ? ເຈົ້າຊິຢຸດຄິດໄດ້ບໍ່? ເຈົ້າຊິຢຸດຄິດນຶກປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຫຼືເຈົ້າຊິຍັງຊິສະແຫວງຫາຄວາມໄດ້ນັ້ນເປັນນີ້ຢູ່ບໍ່? ນັ້ນແຫຼະ ໝ່ອງຊິພາເຈົ້າໄປເກີດ. ຮ່າງກາຍມັນເບິດອາຍຸຂອງມັນເອງເດ້ ຂ້າກໍຕາຍ ບໍ່ຂ້າກໍຕາຍເດ້ ແນວໝູ່ນີ້. ນັ້ນແຫຼະ ສະນັ້ນ ເວົ້າມາຫຼາຍໆຢ່າງ ສຶນາມິຢູ່ໃນປະເທດໄທສະໄໝແຕ່ກີ້ ມັນ ພ.ສ. ໃດລະ 40 ເທົ່າໃດ 45 46 ບໍ? ມາແຕ່ທາງໃດກໍຊ່າງ ເຫັນບໍ່ ມາຕາຍນຳກັນເປັນກອງໆ ຈັ່ງຊັ້ນລະ. ຈັກຝຣັ່ງອັງກິດ ຈັກໄທ ຈັກຜູ້ດີໄພຮ້າຍ ຄຸນຍິງຄຸນນາຍ ຕາຍຄືເກົ່າ. ລະກຳລວມກັນ ບໍ່ໄດ້ຕ່າງກັນດອກກັບວິທູທະພະ ທີ່ໄປຂ້າພວກຊາວກະບິລະພັດ. ຖ້າເວົ້າຍ້ອນກຳແລ້ວ ສະໄໝໜຶ່ງ ຄົນທີ່ຢູ່ກຸງກະບິລະພັດທັງຫຼາຍເຫຼົ່ານັ້ນ ເຄີຍເກີດເປັນຄົນ ແຕ່ວ່າວິທູທະພະກັບໝູ່ບໍລິວານນີ້ເຄີຍເກີດເປັນປາ. ເຂົາເອົາຢາເບື່ອໄປເບື່ອປາເດ້ນັ້ນ. ພວກວິທູທະພະນີ້ເປັນປາ ຕັດມາຊາດນີ້ເຫັນບໍ່ ມັນມາໃຫ້ຜົນຊຶ່ງກັນແລະກັນ. ວິທູທະພະມີອຳນາດ ກັບໄປຂ້າພວກກະບິລະພັດ ຕາຍເບິດ. ຄວາມຈິງກໍບໍ່ເບິດດອກ ມັນກໍໜີແລ່ນເປັນຢູ່ເວີຍ ຄົນກໍເລີຍເນາະ. ຈັ່ງຊັ້ນແລ້ວ ນະວ່າຂ້າໄດ້ແລ້ວ ສະໃຈແລ້ວ ໄດ້ເອົາເລືອດລ້າງຕີນຊາວກະບິລະພັດໄດ້ແລ້ວ. ນັ້ນເຫັນບໍ່ ຄົນກັບຄົນມັນອາຄາດກັນ ເຫັນບໍ່? ຢ່າຄິດເດ້ວ່າ ເຈົ້າຊິຍົດຖາບັນດາສັກໃຫຍ່ປານໃດ. ຄົນທີ່ບໍ່ມີຍົດຖາບັນດາສັກ ບໍ່ຮຽນໜັງສື ກໍຄ້ອນມອກຫົວເຈົ້າຕາຍໄດ້ຄືກັນຕົວະເນາະ. ບໍ່ໄດ້ຮຽນໜັງສືຈັກເມັດ ມັນກໍເອົາປືນຍິງເຈົ້າໄດ້ຄືເກົ່າ ມັນກໍມີດແທງເຈົ້າໄດ້. ເອົາຄ້ອນ ເອົາຂວານອີມຸ້ຍຟັນຫົວເຈົ້າໄດ້ຄືເກົ່າຕົວະ. ຈັ່ງວ່າ ວິທູທະພະໄປຂ້າເຂົາຕາຍແລ້ວ ກັບຄືນມາດ້ວຍກຳອີກເໝືອນກັນ. ບັດນີ້ກັບມາກໍຖືກນ້ຳຖ້ວມເລີຍ. ພວກບໍ່ມີກຳຕໍ່ກັນລອດ ໄປຂ້ານຳກັນນັ້ນແຫຼະ ແຕ່ວ່າບໍ່ມີກຳຕໍ່ກັນກໍລອດບັດນີ້. ຈັ່ງຊັ້ນແລ້ວ ຈັ່ງວ່າເບິດທຸກສິ່ງທຸກຢ່າງ ໄມ່ວ່າຮ້າຍຫຼືດີ ກຳອັນໃດທີ່ພວກເຮົາໄດ້ຂຶ້ນແລ້ວ ກ່າວແລ້ວດ້ວຍຈິດເຈດຕະນານີ້ ໄມ່ວ່າຮ້າຍຫຼືດີ ສິ່ງທັງຫຼາຍເຫຼົ່ານັ້ນຍ່ອມກັບຍ້ອນເຂົ້າສູ່ຕົນ ໜີໄມ່ພົ້ນເດ້. ຖ້າຢາກພົ້ນກະຢ່າຄິດນຶກປຸງແຕ່ງໃນຄວາມຢາກໄດ້. ຖ້າບໍ່ຢາກຄິດນຶກປຸງແຕ່ງໃນຄວາມໄດ້ດີມີເປັນ ກໍຢູ່ໃນລົມຫາຍໃຈ. ນີ້ເຄັດລັບມັນກໍເລີຍເນາະ. ເຈົ້າຈະເຮັດກຳມາມາກມາຍພຽງໃດກໍຊ່າງ ເວັ້ນໄວ້ແຕ່ອະນັນຕະລິຍະກຳ ພົ້ນໄດ້ທັງໝົດ. ບັດເຮົາມາເບິ່ງ ຕວດເບິ່ງໂລດ ໃນໜັງສືພະໄຕປິດົກກໍເລີຍ ເພິ່ນກໍຫ້າມມັກຜົນນິບພານ ຫຼືວ່າເປັນເຄື່ອງປິດກັ້ນນິບພານ ມີແຕ່ອະນັນຕະລິຍະກຳເທົ່ານັ້ນເດ້ລະ ຢ່າງອື່ນບໍ່ມີເນາະ. ອັນນັ້ນແຫຼະ ແຕ່ວ່າເຈົ້າຢ່າສະສົມຢ່າງອື່ນຄືກັນເດ້. ພວກໄລ່ພະນີ້ເສຍໃຈດ້ວຍ ກຳຂອງທ່ານໄດ້ສຳເລັດແລ້ວ ຢ່າງນ້ອຍໆ 700 ຊາດໃນການເກີດເປັນມະນຸດ ນັ້ນຄືເສດກຳ ຈະໄມ່ມີທີ່ຢູ່ ຈະອົດຢາກ ຈະລຳບາກດ້ວຍອາຫານ ເຄື່ອງນຸ່ງຫົ່ມ ທີ່ຢູ່ອາໄສ ແຜ່ນດິນ ແລ້ວກໍຈັກຖືກເອົາປຽບ ຈັກຖືກກ່າວຕູໃສ່ຮ້າຍ ດ້ວຍຖ້ອຍຄຳໄມ່ຈິງ. ຊາດຕໍ່ໄປເຈົ້າຊິເປັນຄົນຊື່ ຊື່ສັດ ເຈົ້າຊື່ບື້ ບໍ່ແມ່ນຊື່ສັດ ແຕ່ວ່າກຳມັນເຮັດ ແມ່ນບໍ່ລະ? ຊາດຕໍ່ໄປບໍ່ແມ່ນເກີດດຽວນີ້ໄປດຽວນີ້ເດ້ ໄປນະລົກສາກ່ອນເດ້. ປະມານເຈັດພະພຸດທະເຈົ້າ ພວກອັນນັ້ນ ໝາຍເຖິງຢູ່ໃນນະລົກຫັ້ນນະ ພວກອັນໄລ່ພະໂພທິສັດນີ້ ເອົາ ໄລ່ໃຫ້ໜີຈາກໝ່ອງຫັ້ນຊື່ໆ ຫຼືກ່າວຕູໃສ່ຮ້າຍ ເຈົ້າຊິຕົກນະລົກຢູ່ເຈັດພະພຸດທະເຈົ້າ. ແນວນີ້ບໍ່ມີໃຜກ້າເວົ້າເດ້ເນາະ ເວົ້າແມ່ງຢູ່ຜູ້ດຽວນີ້ ກູຢ້ານໃຜວະ ເນາະ ຕາສິນ. ມຶງມາແມ້ ກູຊິຕັດສິນຢຽບ. ແລ້ວກໍເສດກຳອື່ນໆອີກເຈັດ ຕອນທີ່ເກີດມາເປັນ ຕົກນະລົກກ່ອນ ເຈັດ ພະພຸດທະເຈົ້າພົ້ນຂຶ້ນມາ ມາເປັນເປດກ່ອນ ມາເປັນເດຍລະສານ ແລ້ວກໍເປັນສັດເດຍລະສານທີ່ບໍ່ມີເຈົ້າຂອງແໝ ບໍ່ມີຜູ້ໃດປົກປ້ອງເດ້. ຈອນຈັດ ຖ້າເປັນໝາກໍໝາຈອນຈັດ ແລ່ນພຸ້ນແລ່ນພີ້ ຫິວໂຊ ແລ່ນຫາກິນໝ່ອງຫັ້ນໝ່ອງນີ້. ໄປທາງໃດ ໝາອື່ນໆກໍຊິກັດມັນຢູ່ຫັ້ນແຫຼະ. ແຖມຊ້ຳເປັນໝາພິການຂາດຸ້ນອີກ ຈັ່ງຊັ້ນເດ້. ຖືກທຸບຕີທຳລາຍຢ່າງໜັກ ແຕ່ບໍ່ຕາຍ ເອົາເຖິງອາຍຸທີ່ເຈົ້າຂອງໄລ່ນັ້ນລະຈັ່ງຕາຍ ຈັ່ງຊັ້ນ. ຫຼັງຈາກມາເປັນຄົນອີກ ກໍເປັນຄົນທີ່ບໍ່ມີທີ່ຢູ່ອາໄສ ລຳບາກ ບໍ່ມີທີ່ຢູ່ອາໄສ ອາຫານກໍກິນບ້າງບໍ່ກິນບ້າງ ແຕ່ກໍບໍ່ຕາຍ ປ່ວຍເປັນໂລກແຕ່ກໍບໍ່ຕາຍ ເອົາຢູ່ຫັ້ນລະ ເຈັບປວດທໍລະມານລະ ພວກໄລ່ພະ ຈື່ໄວ້ໂລດວ່າ ລອງເບິ່ງແໝ ພະແປວ່າຜູ້ເສຍສະຫຼະເດ້ ນ້ອຍຫຼືມາກກໍຍັງໄງກໍເສຍສະຫຼະ. ຄືພວກບວດເຂົ້າມານີ້ ບໍ່ທັນໄດ້ບັນລຸຫຍັງກໍຊ່າງນີ້ ເຂົາບໍ່ໄດ້ໄປຂ້າສັດ ລັກຊັບ ປະພຶດຜິດໃນກາມ ເຂົາບໍ່ໄດ້ໄປໂກຫົກໃຫ້ຜູ້ໃດຜູ້ໜຶ່ງເສຍຊັບສິນ ເຂົາກໍບໍ່ໄດ້ດື່ມສຸລາ ແລະ ເມໄລຫຍັງນີ້ເນຍ. ນັ້ນແຫຼະ ຮາກເຫງົ້າເຄົ້າມູນຂອງສິນທັງເບິດກໍຄືສິນຫ້າ ຢາກວ່າລະ ນັ້ນແຫຼະ ກຸສົນລະມູນທັງເບິດກໍຄືສິນຫ້ານັ້ນແຫຼະ ຢູ່ໃນນີ້ແຫຼະ ແຍກຍ່ອຍກໍແຍກຍ່ອຍອອກຈາກສິນຫ້າລະ ແມ່ນກົດໝາຍ ກົດໝາຍກໍແຕ່ງອອກມາຈາກສິນຫ້າ ແຕ່ງອອກມາຈາກສິນລະທຳນີ້ເດ້ ກົດໝາຍກໍດີ ແຫຼະ. ໂອ້ ມັນບໍ່ທຳມະດາເດ້ ເອົາມາເຮັດກັບໝູ່ພະສົງເຈົ້າ ເຂົາເຈົ້າສືບທຳຄຳສອນ ຄວາມຮູ້ທີ່ເປັນໄປເພື່ອຄວາມພົ້ນອອກຈາກທຸກ ຄວາມຮູ້ທີ່ເປັນໄປເພື່ອຄວາມດັບທຸກ ຄວາມຮູ້ທີ່ເປັນໄປເພື່ອໃຫ້ສັດໂລກທັງຫຼາຍຢູ່ດ້ວຍກັນ ດ້ວຍຄວາມສະຫງົບສຸກສັນຕິ ຄວາມຮູ້ທີ່ທຳໃຫ້ສັດທັງຫຼາຍນີ້ ຊ່ວຍເຫຼືອ ແລະ ແບ່ງປັນກັນ ມີເມດຕາ ມີກະລຸນາ ມີມຸທິຕາ ມີອຸເບກຂາ ຊຶ່ງກັນແລະກັນ. ແມ່ນບຸກຄົນຜູ້ນັ້ນຊິບໍ່ບັນລຸຫຍັງ ແຕ່ນຳຄວາມຮູ້ ຄຳສັ່ງສອນຂອງພະພຸດທະເຈົ້າອອກມາສະແດງໄດ້ ແລ້ວຄົນທີ່ປະຕິບັດໄດ້ ເຂົາກໍໄດ້ຂອງເຂົາທີ່ປະຕິບັດ ໄມ່ໃຊ່ກັບຄົນຜູ້ເປັນອາຈານ ໃຊ່ບໍ່ລະ? ຊຳພຸກະວ່າລາວເລວຮ້າຍ ລາວຕີພະອະລະຫັນ ລາວອິດສາເຂົາແຄ່ວ່າໄດ້ລາບສັກກາລະ ເຂົ້າໃຈບໍ່ລະ? ເຈົ້າຂອງຢູ່ໃນໝູ່ບ້ານນັ້ນ ຄົນກໍເຄົາລົບນັບຖືຢູ່ແລ້ວ ພະໃໝ່ເຂົາກໍເປັນທຳມະດາ ເຂົາກໍເຮີແດ່ລະເນາະ ລາວກໍມາຢູ່ດຳອາທິດໜຶ່ງດອກ ໄປຫາເຮັດໃສ່ເພິ່ນປານນັ້ນນະ. ບັດຕີລາວແລ້ວ ກະຊາກຜ້າໃຫ້ລາວ ຜ້າອອກຈາກໂຕໂຫຼນໆແລ້ວ ລາວກໍລວບລວມຜ້າ ແລ້ວກໍເຫາະຂຶ້ນສູ່ອາກາດໄປຊ້ຳ ເກີດຄວາມເດືອດຮ້ອນໃນໃຈຕົນເອງ ເຫັນບໍ່? ເຜົາໄໝ້ເລີຍປ່ວຍຕາຍ ຢູ່ໃນນະລົກຫັ້ນແລ້ວ ດຽວນີ້ກໍເລີຍ ຊຳພຸກະ ຈັ່ງຊັ້ນແຫຼະ. ບັດນີ້ກະບິນພິກສຸ ທ່ອງຄຳພຸດທະວັດຈະນະໄດ້ແລ້ວ ກໍເອົາໄປສະແດງ ທີແລກກໍສະແດງພຸດທະວັດຈະນະຕາມຄຳສອນອັນຕົງແທ້ຈິງຢູ່ ເອົາໄປມາເອົາຄວາມເຫັນຂອງໂຕແຊກຊ້ອນ ເມື່ອເອົາຄວາມເຫັນຂອງຕົວເອງແຊກຊ້ອນເຂົ້າໄປແລ້ວ ເພື່ອທຳໃຫ້ເກີດລາບສັກກາລະ ແລະ ຄຳສັນລະເສີນເຍີນຍໍ ບິດ ຫຼືວ່າບ່ຽງເບນ ບ່ຽງເບນເພື່ອໃຫ້ເກີດລາບສັກກາລະ ບ່ຽງເບນເພື່ອໃຫ້ເກີດສັດທາໃນສະເພາະຕົນ. ຜູ້ໃດທີ່ໄມ່ເຫັນດ້ວຍວ່າເຂົາ ນີ້ຄືກະບິນພິກສຸ ຜູ້ໃດທີ່ໄມ່ເຫັນດ້ວຍກັບຄວາມຄິດເຫັນຂອງຕົວເອງ ກ່າວຕູດ້ອຍຄ່າຄົນອື່ນ ພວກນີ້ເປັນຈັ່ງຊີ້ ພ້ອມກັບນ້ອງສາວກັບແມ່ ມານດາກັບນ້ອງສາວເຫັນໄປນຳກັນ. ສ່ວນພະພີ່ຊາຍເດ ເພິ່ນວ່າເພິ່ນບວດເມື່ອແກ່ ເພິ່ນເຂົ້າປ່າໄປຝຶກຫັດປະຕິບັດ ເພິ່ນເປັນອະລະຫັນ. ເພິ່ນກໍມາເຕືອນນ້ອງເພິ່ນ ເຕືອນນ້ອງເຕືອນແມ່ ເຕືອນນ້ອງສາວ ຢ່າປ່ຽນແປງ ຢ່າບ່ຽງເບນ ນຳຄຳສອນພຸດທະເຈົ້າອອກມາເພື່ອໃຫ້ເກີດລາບສັກກາລະແມ່ ສູນດ່າວ່າຊັ້ນບາດນີ້ ດ່າພະອະລະຫັນນັ້ນແຫຼະ ຈັ່ງຊັ້ນແລ້ວ ເພິ່ນກໍເລັງເບິ່ງແລ້ວ ໂອ້ ມັນບໍ່ຟັງຄວາມດອກ ແລ້ວແຕ່ ຖ້າພະສອນບໍ່ໄດ້ ກະໃຫ້ນະລົກສອນມັນ ແມ່ນຕົວະ ເດີນກໍຢູ່ໃນນະລົກຢູ່ແມ່ນ ນັ້ນແຫຼະ ກະບິນພິກສຸ ແມ່ ແລ້ວກໍນ້ອງສາວໃນນະລົກນຳກັນ ແຕ່ເຂົາກໍພົ້ນຢູ່ເດ້ ແຕ່ວ່າແມ່ກັບນ້ອງສາວບໍ່ໄດ້ພົ້ນງ່າຍເດ້ ແຕ່ວ່າກະບິນພົ້ນ ຮຽກວ່າລະ ເພາະວ່າຫຍັງ ກ່ອນໜ້ານັ້ນເຂົານຳທຳຄຳສອນອັນແທ້ຈິງອອກມາ ເຂົາກໍທຳໃຫ້ເກີດປະໂຫຍດອັນແທ້ຈິງກັບບຸກຄົນຜູ້ເຄົາລົບນັບຖື ຫຼື ຜູ້ກະທຳຕາມຢູ່ ແຕ່ວ່າຕໍ່ໄປຕໍ່ມາເກີດລາບສັກກາລະເກີດຂຶ້ນທີ່ບັດນີ້ ໃຄໄມ່ເຫັນຕາມກັບທີ່ເຮົາໃສ່ຄວາມເຫັນ ເອົາຄວາມເຫັນຕົວເອງແຊກຊ້ອນເດ້ບັດ ພື່ອເກີດລາບສັກກາລະ ໄປດ້ອຍຄ່າເຂົາ ນັ້ນ ແມ່ນບໍ່ລະ? ນີ້ແຫຼະຈັ່ງບອກໄວ້ເດີ ພວກເຈົ້າເຄົາລົບນັບຖືຜູ້ໜຶ່ງ ແຕ່ວ່າພວກເຈົ້າໄປດ້ອຍຄ່າ ຢຽບອີກຜູ້ໜຶ່ງ ບໍ່ແມ່ນວ່າ ພວກເຈົ້າແບກທັງຄູ່ນະ ຊິບອກໃຫ້ ແບກທັງຄູ່ ທັງໆທີ່ຕົວເອງນະ ບໍ່ຢູ່ໃນຖານະອັນສາມາດທີ່ຈະກ່າວໄດ້ ຕ້ອງເຂົ້າໃຈຖານະ ແລະ ອະຖານະ ຈັ່ງຊັ້ນ ຕ້ອງເຂົ້າໃຈກັນ ບໍ່ແມ່ນວ່າໄປເໝົາລວມເຮັດວ່າຈະນອນເຊີງກັນກັບຜົວກັບເມຍຢູ່ ຊິມາຫາກ່າວໂທດພິກສຸສັນພິດ ພວກນະລົກ ພວກເດຍລະສານ ພວກ ຢ່າເພິ່ງເວົ້າ ສູເວົ້າອັນໃດ ສູຊິເປັນອັນນັ້ນ. ເວົ້າວ່າເດຍລະສານຫຍັງ ເວົ້າໄປປຽບທຽບສັດອັນໃດ ມຶງກໍຈະເປັນສັດອັນນັ້ນແຫຼະ ແຕ່ວ່າບໍ່ໄດ້ເປັນງ່າຍດອກ ຊິບອກໃຫ້ ໄປມະຫາເວກີສາກ່ອນ ເຖິງໃດກໍຊ່າງ ສູກໍຍັງແຍ່ງຊິງອາຊີບການງານ ສູກໍຍັງແຍ່ງຊິງຊື່ສຽງຢູ່ ແມ່ນບໍ່ລະ? ພວກນີ້ເຂົາບໍ່ແຍ່ງຊິງກັບໃຜເລີຍເດ້ ເຂົາຢູ່ມຸກໆແມັກໆຂອງເຂົາເດ້ ນັ້ນແຫຼະ ຈັ່ງວ່າ ເຂົາຈະນຳໄປປັບປຸງຕົນເອງເດີ ໃຜກໍດີ ເຄົາລົບນັບຖືບຸກຄົນຜູ້ໜຶ່ງ ຍົກຍ້ອງ ແລະ ເຊີດຊູອີກບຸກຄົນຜູ້ໜຶ່ງ ແຕ່ຢຽບຍ່ຳທຳລາຍອີກບຸກຄົນຜູ້ໜຶ່ງ ນັ້ນແຫຼະມຶງແບກທັງຄູ່ ຈັກບໍ່ລະ? ຄົນທີ່ເຄົາລົບນັບຖືກໍບໍ່ເຫັນວ່າເຂົາຊິບັນລຸໃຫ້ເຈົ້າຂອງໄດ້ ຄົນທີ່ໄມ່ເຄົາລົບນັບຖືກໍໄມ່ໄດ້ເຫັນວ່າຈະສາບແຊ່ງໃຫ້ລົງນະລົກໄດ້ ທຸກສິ່ງທຸກຢ່າງລ້ວນຢູ່ທີ່ຕົນຕ້ອງວາງອອກໃຫ້ເບິດ ແລ້ວກໍເຂົ້າໃຈປະໂຫຍດນະ ອັນນີ້ຄວນ ອັນນີ້ໄມ່ຄວນ ອັນນີ້ເປັນໂທດກັບຄົນໝູ່ມາກ ຫຼື ຄົນໝູ່ນ້ອຍ ອັນນີ້ໄມ່ຄວນ ຢູ່ຕ່າງຫາກ ບໍ່ໃຫ້ເຂົາໄປຍຶດເອົາຫຍັງຈັກຢ່າງ ແມ່ນຜິດກໍໄມ່ຍຶດ ແມ່ນຖືກກໍໄມ່ຍຶດເດ້ ບໍ່ມີຜິດບໍ່ມີຖືກເດ້ ແຕ່ວ່າສິ່ງນີ້ເປັນປະໂຫຍດກັບບຸກຄົນຜູ້ເປັນໝູ່ມາກ ໄມ່ເປັນໄປດ້ວຍຄວາມບຽດບຽນ ທຳຮ້າຍທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ຫຼື ຊັບສິນ ທັງມະນຸດ ແລະ ອະມະນຸດນີ້ ກະທຳສິ່ງນັ້ນ ສິ່ງນີ້ມີຜົນຂ້າງຄຽງ ບຽດບຽນ ຊ່ວຍເຫຼືອບຸກຄົນຜູ້ໜຶ່ງ ແຕ່ທຳລາຍອີກບຸກຄົນຜູ້ໜຶ່ງ ຢຸດ ບໍ່ໃຫ້ເຮັດ ຈັ່ງຊີ້ນະ. ຈັ່ງຊັ້ນແຫຼະ ມັນບໍ່ແມ່ນທຳມະດາເດ້ ມັນລະອຽດລະອໍຄືຫຍັງແນວໝູ່ນີ້ ສ່ຳໃດສ່ຳໜຶ່ງຊິມາຟັງນິດໆໜ້ອຍໆ ເຮີ້ຍ ຊັ້ນ ຮີ້ກໍຮີ້ຕົວະ ມຶງຕື່ນເຊົ້າ ມຶງກໍໄປຫາຕອກບັດທຳງານຢູ່ ມຶງກໍຕື່ນແຕ່ເດິກໆພຸ້ນເນາະ ຟ້າວໄປທຳງານ ໄປກຸມຫຳໃສ່ເຈົ້ານາຍຢູ່ ໄປປະເລາະເປາະແປະກັນກັບໝູ່ກັບພວກ ເຮີ້ຍ ນັ້ນແຫຼະ ພວກໝູ່ນີ້ມັນບໍ່ແມ່ນຕິ ພະຕ້ອງເສຍສະຫຼະ ເຕືອນຄົນປະຕິບັດທຳ ໃຫ້ມັນຮູ້ຈັກຄວາມຈິງໃນຕົວເອງ ວ່າຕົວເອງກຳລັງຍຶດສິ່ງໃດ. ຖ້າວ່າເຈົ້າຂອງເກັ່ງ ມຶງກໍບັນລຸໃຫ້ເຂົາຕິລະເນາະ ບັນລຸໃຫ້ເຂົາຕິ. ແວກໆ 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 ຢູ່ນັ້ນ ບັນລຸຕິລະ ມາຫາເວົ້າຕິຜູ້ອື່ນຫາແມ່ມຶງບໍ? ກູບໍ່ໄດ້ຕິໃຜເດ້ ກູດ່າເລີຍ. ຈັ່ງຊັ້ນແຫຼະ ຢ່າງໜ້ອຍໆ ເຮົາກໍຍັງວ່າ ຜ້າກາສາວະພັດນັ້ນ ແມ່ນຈະຫຸ້ມຢູ່ບົນຕໍໄມ້ ໃຫ້ທຳຄວາມເຄົາລົບນັບຖື. ເພາະນັ້ນກໍເປັນສ່ວນໜຶ່ງ ຮຽກວ່າເປັນທຸງໄຊ ເປັນສັນຍະລັກຂອງພະອະລະຫັນ ຮຽກວ່າທຸງໄຊແຫ່ງພະອະລະຫັນ. ເຮົາຄືບໍ່ເອົາໂຕມັນເປັນໂຕດີໂລດເນາະ? ຈັ່ງຊັ້ນແຫຼະ ມຶງຊິເຕະຕະກ້ອຟຸດບອນ ເຮັດຫຍັງກໍຊ່າງແມ່ມຶງແລ້ວເນາະ. ກູບໍ່ໄດ້ໄປບາບໄປບຸນນຳມຶງເດ້ລະເນາະ ແມ່ນບໍ່? ນັ້ນແຫຼະ ຢ່າໄປຫາແຕ່ໂມທະນາບາບນຳເຂົາເລີຍໂທ້ຍ ມັນບໍ່ຫາແຕ່ອຸທິດດອກບາບນັ້ນນະ. ມັນມີຜູ້ໃດຢາກໄດ້ດອກເນາະ. ແຕ່ວ່າມັນນຳເຂົາໂລດນີ້ແໝ ມັນຈັກສູນນຳເຂົາໂລດນີ້ແໝ. ຄົນຫຼາຍໆຄົນໄປເວົ້າພື້ນພະຈັ່ງຊັ້ນຊີ້ ພວກໄດ້ຍິນໄດ້ຟັງນຳ ສູນນຳເຂົາໂລດເດ້. ໂອ້ຍ ຊ່າງບໍ່ມີປັນຍາຫຍັງກະດໍກະເດຍເນາະ. ນັ້ນແຫຼະ ຈົ່ມໃຫ້ແມ່ງເບິດທຸກຄົນແຫຼະ ແລ້ວແຕ່ເຖາະເນາະ ຕັດສິນ. ສັດທັງຫຼາຍ ດີຢູ່ເດ້ ມັນເປັນສາລະພັດ ແຕ່ໄອ້ເຫ້ຍນີ້ມັນເນັ້ນຈຳເພາະຫາກິນ ກິນຄາກເຖົ້າ ກິນຄາກເນົ່າ. ຈະໄປເດືອດຮ້ອນອີ່ຫຍັງກັບເພິ່ນເທາະ. ເຂົາກະທຳສິ່ງໃດໄວ້ ເຂົາກໍຕ້ອງໄດ້ຮັບກຳທີ່ເຂົາກະທຳເອົາໄວ້ເອງ. ນັ້ນແຫຼະ ຈະໄປຫາ ຫຼືກໍພວກວ່າເພື່ອບຳລຸງພຸດທະສາສະໜາ ເພື່ອຮັກສາສາສະໜາ ຮັກສາແມ່ມຶງບໍ? ແຕ່ຮັກສາຈິງໆກໍບວດຕົວະ. ເຮົາເວົ້າເດັດຂາດ ເດັດຂາດໝ່ອງນີ້ໂລດເດ້. ມຶງແນ່ຈິງກໍບວດຕົວະ ຈັ່ງເອີ້ນວ່າຮັກສາເນາະ. ອັນນີ້ແຊໄປແຊໄປ ເວົ້າໃຫ້ຜູ້ນັ້ນຜູ້ນີ້ຟັງວ່າຜູ້ນັ້ນບໍ່ດີ ຜູ້ນີ້ບໍ່ດີ. ມັນເສື່ອມເສຍເບິດນັ້ນແຫຼະ ມຶງນັ້ນແຫຼະເສື່ອມເສຍໜັກກວ່າໝູ່. ນັ້ນແຫຼະ ບັດເຮັດໃຫ້ຄົນເຊື່ອເຈົ້າຂອງບັດນີ້ ແມ່ນບໍ່ລະ? ມັນຊິເຮັດຈັ່ງໃດກໍຊ່າງເຂົາໄປຫຍັງ ເຂົາກໍຮັບຂອງເຂົາເອງຕົວະ. ບໍ່ແນ່ຈັກຢ່າງ. ໂອ້ຍ ໃນສະໄໝພຸດທະການຍັງເຍອະດອກເນາະ ຕາສິນ. ໂອ້ຍ ຈັກຊິຖາມຕາສິນ ຖາມຄົນສະໝອງຫີນແນວນັ້ນ ຍາກຄືຫຍັງ. ພວກເຮົາຢ່າປະໝາດໄປ ບໍ່ມີຜູ້ໃດລະກິເລດໃຫ້ເຮົາໄດ້ເດີ. ບໍ່ມີຜູ້ໃດປ້ອງກັນຕາຍໃຫ້ເຮົາໄດ້ ບໍ່ມີຜູ້ໃດຮັບຄວາມເຈັບປວດໃຫ້ເຮົາໄດ້. ສະນັ້ນເຮົາຕ້ອງພະຍາຍາມຢູ່ກັບຕົນເອງໃຫ້ມາກ ຢູ່ກັບຕົນເອງ ຢູ່ກັບຄວາມຄິດຕົນເອງ ຢູ່ກັບຄວາມຮູ້ສຶກຂອງຕົນເອງ ພິຈາລະນາຕົນເອງໃຫ້ມາກ. ຕົນນັ້ນແຫຼະຈະເປັນທີ່ເພິ່ງຂອງຕົນ ຕົນນັ້ນແຫຼະຈະເປັນຜູ້ທຳໃຫ້ຕົນເອງພົ້ນໄດ້ ແຕ່ກໍອາໄສໂພທິປັນຍາ ອັນເປັນເຄື່ອງຕັດສະຮູ້ ອັນເປັນທຳ ອັນເປັນທາງທີ່ພະພຸດທະເຈົ້າແນະນຳເຮົານະ. ຢ່າໄປເຊືອກເລື່ອງຂອງຜູ້ອື່ນເຖາະ ເຊືອກແລ້ວກໍບໍ່ເຫັນວ່າຊິແລ້ວຄາບເຂົ້າເນາະ. ວ່າເຂົາແລ້ວມັນມີຄູ່ເອົາແນວກິນມາກິນຢູ່ເລີຍ ບໍ່ພໍຊິແລ້ວຄາບເຂົ້າດອກ. ໄປດ່າເຂົາ ໄປວ່າເຂົາ ຈັບກຸມກັນເປັນເກົ້າເປັນກົກ ເປັນເຫຼົ່າເປັນກ້ອນໄປລະ. ໂອ້ຍ ຈັ່ງເປັນຫີແມງຫຍັງ ລູກເຂົາອີຫ່ານີ້ ດ່າໃຜບຸເນາະ. ດ່າແມ່ງເບິດນັ້ນລະ ນ້ອມເຂົ້າມາເອົາຕົວໃຜກໍດີ. ແຕ່ວ່າພວກເຮົາຢ່າປະໝາດ ພວກເຮົາອາດຈະຕາຍເພາະນ້ຳຖ້ວມກໍໄດ້ ອາດຈະຕາຍເພາະແຜ່ນດິນຖະຫຼົ່ມກໍໄດ້ ອາດຈະຕາຍເພາະລົມພາຍຸຟ້າຜ່າ ອາດຈະຕາຍເພາະແຜ່ນດິນຖະຫຼົ່ມກໍໄດ້. ແຕ່ວ່າສິ່ງທີ່ປ້ອງກັນ ເມື່ອຍັງໄມ່ເຖິງເວລາໝົດອາຍຸໄຂ ບໍ່ໃຫ້ຕາຍເກີນໝົດອາຍຸ ກໍພະຍາຍາມເຮັດ ທຳບຸນທຳສະມາທິຕົວນີ້ແຫຼະ ເພື່ອເປັນການປ້ອງກັນຄວາມຕາຍຂອງຕົວເອງ ເພາະຕົວເອງກໍບໍ່ທັນໄດ້ຫຼຸດໄດ້ພົ້ນອີ່ຫຍັງ. ຖ້າມັນຫຼຸດ ຖ້າມັນພົ້ນໄປແລ້ວຈັ່ງປ່ອຍເອົາ ແມ່ນບໍ່ປ່ອຍມັນກໍປ່ອຍດອກແນວນັ້ນ. ຈັ່ງວ່າເພິ່ງຮັກສາຊີວິດຕົນເອງ ເພື່ອໃຫ້ເຂົ້າເຖິງທຳ ເພິ່ງສະຫຼະຊີວິດ ບາດນີ້ເພື່ອຮັກສາທຳຕົວບາດນີ້ ໃນໂລກນີ້ ແລະ ໃນຈັກກະວານ ໃນອະນັນຕະຈັກກະວານ ຫາປະມານບໍ່ໄດ້ ບໍ່ມີສິ່ງໃດມີຄ່າເທົ່າກັບຄວາມຈິງທີ່ຕົວເອງໄດ້ປະສົບພົບມາ. ບໍ່ມີສິ່ງໃດທີ່ຄຸນຄ່າເທົ່າກັບຫົນທາງອອກຈາກການພົ້ນທຸກ ຫົນທາງອອກຈາກການວຽນວ່າຍຕາຍເກີດ ຈາກຄວາມເປັນສັດ. ຮຽກວ່າໄມ່ມີອະໄລມີຄ່າຍິ່ງກວ່າທຳດອກ. ຊີວິດພວກເຈົ້າອີກຈັກໜ້ອຍກໍຕາຍ ຂ້ອຍກໍຕາຍ ເຈົ້າກໍຕາຍ. ແຕ່ວ່າພວກເຈົ້ານັ້ນສະຫຼັດສະຫຼະໂລກະທຳອອກຈາກໃຈຫຼືຍັງ? ຄວາມເຫັນແກ່ຕົວນີ້ຍັງມີມາກມີໜ້ອຍພຽງໃດເນາະ? ຈັ່ງຊັ້ນແຫຼະ ຄົນເຮົາມັນເຫັນແກ່ຕົວເບິດນັ້ນແຫຼະ. ຈັ່ງຂ້າສັດມັ້ງ ຂ້າຄົນມັ້ງ ເຫັນແກ່ຕົວນັ້ນແຫຼະ ຈຶ່ງຫາຍົດຖາບັນດາສັກມັ້ງ ເຫັນແກ່ຕົວນັ້ນແຫຼະ ຈຶ່ງກ່າວຕູໃສ່ຮ້າຍຜູ້ອື່ນມັ້ງ ແມ່ນບໍ່ລະ? ເຫັນແກ່ຕົວນັ້ນແຫຼະ ຈຶ່ງຂ້າຄົນອື່ນມັ້ງ ເຫັນແກ່ຕົວນັ້ນແຫຼະ ຈຶ່ງບຽດບຽນທຳຮ້າຍຊຶ່ງກັນແລະກັນ. ຖ້າເບິດຄວາມເຫັນແກ່ຕົວ ມັນກໍບໍ່ມີຫຍັງ. ເວົ້າລວມໆ ອັນນີ້ ໂຄລັມເບຍເນາະ ລ່າສຸດທີ່ໜັກໆ ນີ້ 7.7 ລິກເຕີວ່າຊັ້ນ ພັງບຶມບາມບຶມບາມລົງ. ສະເປນກໍເປັນເດ້ ດຽວນີ້ຄືສະເປນ ໂຄລັມເບຍແລ້ວສະເປນ ແຕ່ໂຄລັມເບຍນີ້ສະເທືອນມາຫາໄທເດ້ ແມ່ນບໍ່ລະ? ພາກໃຕ້ກໍຍຸດຍັດຍຸດຍັດຢູ່ເດ້ ດຽວນີ້ກໍດີ ພາກໃຕ້ກໍເປັນເດ້ ພໍແຕ່ຍຸດຍັດຍຸດຍັດນັ້ນແຫຼະ. ໝ່ອງໃດບໍ່ມີສິນລະທຳ ມັນນຳແມ່ງໂລດເນາະ ກູປົກຄຸມໄປບໍ່ໄດ້ດອກ ກູເອົາແຕ່ພາກກູນີ້ແຫຼະວະ ແລ້ວແຕ່ເດີ ກູກໍເອົາແຕ່ພາກອີສານນີ້ແຫຼະເວີຍ. ໝ່ອງໃດທີ່ມັນເປັນກໍໄປເປັນໝ່ອງຫັ້ນ ໝ່ອງໃດທີ່ໄມ່ມີຄຸນນະທຳ ແລະ ສິນລະທຳ ມີແຕ່ຄວາມໂລບ ຄວາມໂກດ ຄວາມຫຼົງ ກໍໄປເປັນໝ່ອງຫັ້ນແຫຼະ ຢ່າມາຫຍຸ້ງໝ່ອງທີ່ມັນມີຢູ່ເນາະ. ມາລອງຢາກຖືກຕີນກູຄືກັນນັ້ນແຫຼະ. ແລ້ວກະຄົນທີ່ມີຄວາມເຊື່ອໝັ້ນໃນພະລັດຕະນະໄຕ ພຸດ ທຳ ສົງ ຕ້ອງຕັ້ງໝັ້ນ ຕ້ອງທຳສະມາທິໃນຕົນເອງເດີ ໃຫ້ມັນເປັນເຄື່ອງປົກປັກຮັກສາຊີວິດຕົນເອງ. ເມື່ອມາເຖິງການອັນຄວນ ມັນກໍບໍ່ຕາຍດອກ. ເຖິງແມ່ນວ່າຈະຕາຍ ແຕ່ກໍໄປໃນສູ່ສະຖານທີ່ດີ ເປັນສຸຄະຕິທີ່ດີເດ້. ນີ້ແຫຼະ ທີ່ບອກວ່າ ແຕ່ລະມື້ແຕ່ລະເວັນ ພວກເຈົ້າລະລຶກນຶກຂຶ້ນໄດ້ເມື່ອໃດ ພວກເຈົ້າກໍທຳຈິດໃຫ້ມັນຕັ້ງໝັ້ນດ້ວຍການຈົດຈ່ອລົງສູ່ຄຳບໍລິກຳອັນໃດອັນໜຶ່ງ ຢ່າງເຊັ່ນ ພຸດໂທກໍໄດ້ ຫຼື ນະມັດຖຸພຸດທານັງກໍໄດ້ ຫຼືຈະທ່ອງບົດໃດບົດໜຶ່ງທີ່ຕົວເອງຖະໜັດນັ້ນແຫຼະ. ທ່ອງໃຫ້ມັນເປັນການເພັ່ງຢູ່ໃນອາລົມທີ່ເປັນໜຶ່ງເດ້ນະ ເປັນສະມາທິທັງນັ້ນ ເປັນຊານທັງນັ້ນ. ແລ້ວມັນກໍຊິເກີດເປັນສະມາບັດ ເປັນຜົນແຫ່ງສະມາບັດມາຮັກສາຊີວິດເຈົ້າຂອງໄວ້ດອກ. ຖ້າມັນຮູ້ໄດ້ ມັນລອດມາໄດ້ແຖວນີ້ ເພິ່ງວິ່ງເຂົ້າຫາທຳໃນສະຖານທີ່ປະຕິບັດທີ່ເຂົາເຈົ້າແນະນຳສັ່ງສອນໄດ້ຕົວະ ແມ່ນບໍ່ລະ? ເຮັດຈັ່ງໃດລະ ເງິນບັກຫຼາຍກໍບໍ່ໄດ້ໄປຊື້ແຜ່ນດິນຖະຫຼົ່ມໄດ້ດອກ. ເງິນບັກຫຼາຍກໍບໍ່ໄດ້ວ່າຊິໄປຊື້ຄວາມປ່ວຍໄດ້ແໝ ປ່ວຍແມ່ງຄືເກົ່າແຫຼະ ເງິນບັກຫຼາຍກໍຕາຍຄືເກົ່າແຫຼະເນາະ. ຫຼາຍປານໃດກໍຊື້ອຸບັດຕິເຫດບໍ່ໄດ້ດອກນາ ແມ່ນບໍ່? ຊື້ອຸບັດຕິເຫດໄວ້ລ່ວງໜ້າຕິ ບໍ່ໃຫ້ມັນເກີດເນາະ. ແມ່ນວ່າຈັ່ງຊີ້ ມຶງເຄີຍໄດ້ຍິນບໍ່ຄຳນີ້? ມີກູຜູ້ດຽວແຫຼະໃນຈັກກະວານນີ້ ເວົ້າ ມຶງຊິມີເງິນຫຼາຍປານໃດ ມຶງກໍຊື້ອຸບັດຕິເຫດໄວ້ບໍ່ໄດ້ ມຶງຊິຊື້ຄວາມປ່ວຍໄວ້ບໍ່ໄດ້ ມຶງຊິຊື້ຄວາມພັດພາກໄວ້ບໍ່ໄດ້ ແມ່ນບໍ່ລະ? ມຶງຊິຊື້ຄວາມແກ່ຊະລາບໍ່ໄດ້ ມຶງຊິຊື້ຄວາມຕາຍໄວ້ບໍ່ໄດ້. ເອົາແມ່ໄປຫາຊື້ແທ້ແມ່ ຈ້າງຜູ້ອື່ນຕາຍແທນແທ້ແມ່ເນາະ ຕາຍແມ່ງຄືເກົ່າລະ. ນັ້ນແຫຼະ ຈັ່ງວ່າຢ່າປະໝາດໄປ ແມ່ນເຮົາຊິພາວະນາ ຫຼືບໍ່ພາວະນາກໍຕາຍ ບາດນີ້ເວົ້າຕົງໆ ຕາຍ ເພາະວ່າຕາຍແນ່ນອນ ແຕ່ໄມ່ຮູ້ວ່າຈະຕາຍເມື່ອໃດນີ້ ຈຶ່ງໄມ່ແນ່ນອນ. ວ່າພວກຢູ່ເມືອງນອກເດີ ຖ້າພວກເຈົ້າຍັງເຄົາລົບນັບຖືໃນຄຸນພະພຸດ ພະທຳ ພະສົງ ພວກເຈົ້າຊິທ່ອງນະມັດຖຸພຸດທານັງກໍໄດ້. ໃນຕຳລາມັນກໍມີມາໃນມູລະປະລິດ ທີ່ຈິງມີມາຫຼາຍກວ່ານັ້ນອີກ ເຍອະມາກຍິ່ງກວ່ານັ້ນອີກ. ນົກຍູງເອົາມາຈາກໃສ? ກ່ອນຊິມາເປັນນົກຍູງກໍເປັນຄົນ. ຄົນຜູ້ນີ້ເອົາມາຈາກໃສ? ແມ່ນວ່າຊັ້ນ ກະສັດເມືອງພາລານະສີນີ້ ຕາຍແລ້ວໄປເປັນນົກຍູງ ແລ້ວນົກຍູງຊິເອົາຄຳນະມັດຖຸມາຈາກໃສ? ມັນກໍຕ້ອງໄດ້ເປັນຄົນກ່ອນຕົວະ ຄົນຈະຕາຍແລ້ວຈຶ່ງໄປເປັນນົກຍູງ. ແລ້ວກ່ອນຊິມາເປັນຄົນຜູ້ນີ້ ກ່ອນໆໆໆ ໄລ່ເຂົ້າໄປ ນັ້ນແຫຼະ ເຮັດໃຫ້ມັນເປັນຈິດຕັ້ງໝັ້ນ. ມັນບໍ່ແມ່ນແຕ່ວ່າຄາຖານົກຍູງດອກ ນົກຍູງເປັນຜູ້ເອົາມາເວົ້າ ເລີຍເອີ້ນວ່າຄາຖານົກຍູງ. ແທ້ທີ່ຈິງຄືການທຳຄວາມເຄົາລົບນອບນ້ອມເຖິງພະພຸດທະເຈົ້າທຸກພະອົງ. ກໍຍັງແປໃຫ້ຟັງຢູ່ເນາະ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າທຸກໆພະອົງ ອ່ອນນ້ອມຖ່ອມຕົນ ເພື່ອໃຫ້ຈິດຕັ້ງໝັ້ນ ເພື່ອໃຫ້ເປັນສະມາທິ ເພື່ອໃຫ້ເປັນຊານ ກໍວ່າໄປ. ເອົາຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະໂພທິຍານ ອັນເປັນເຄື່ອງຕັດສະຮູ້. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ຄວາມຫຼຸດພົ້ນໄປແລ້ວ ຄືວິມຸດຕິ ຄືນິບພານນັ້ນແຫຼະ. ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ຫຼຸດພົ້ນ ໝາຍເຖິງພະອະລະຫັນ ຜູ້ຊົງທຳ ຊົງຄຸນນະທຳ ແລະ ສ້າງປະໂຫຍດຕໍ່ມາຫາພວກເຮົາດຽວນີ້. ຈັ່ງຊັ້ນແຫຼະ. ກ່ອນໜ້ານັ້ນມັນມາຈາກໃສ? ນົກຍູງໄປຈຳມາຈາກໃສ? ກໍບໍ່ຈຳມາຕອນເປັນຄົນ. ຄົນຜູ້ນີ້ມາຈາກໃສອີກ? ຄົນຜູ້ນີ້ມາຈາກໃສອີກ? ໄລ່ໄປເລື້ອຍໆຕົວະ ກໍໄລ່ມາຈາກພະພຸດທະເຈົ້າພຸ້ນແຫຼ້ວເນາະ. ນັ້ນແຫຼະ ມັນບໍ່ແມ່ນເຮົາແຕ່ງ ມັນບໍ່ແມ່ນເຮົາວ່າເອົາເອງ. ແຕ່ວ່າຕອນນີ້ເຮົາວ່າເອົາເອງຢູ່ນັ້ນແຫຼ້ວ. ຖ້າບໍ່ມາເວົ້າໃຫ້ຜູ້ໃດຟັງ ມັນຊິຮູ້ຈັກບໍ່ ຄວາມເປັນມາແໝ? ນັ້ນແຫຼະ ທຸກການປົກປ້ອງຄຸ້ມຄອງ ທຸກກຸສະໂລບາຍ ກໍມີແຕ່ປະສົບການຂອງພຸດທະເຈົ້າເຮົາສະເຫວີຍຊາດເປັນໂພທິສັດ. ຄັ້ງໜຶ່ງເພິ່ນສະເຫວີຍຊາດເປັນໂພທິສັດເປັນນົກຍູງມັ້ງ, ຄັ້ງໜຶ່ງສະເຫວີຍຊາດເປັນນົກຂຸ້ມມັ້ງ. ຄືນົກຂຸ້ມເທົາດຸ່ມກວຽນນີ້ນະ ເພິ່ນກໍອາໄສສັດຈະເດ້ນະ ອາທິໂລເກ ສີລະຄຸໂນ ສັດຈັງ ໂສເຈຍານຸ ສັດຈະເຕນະ ສັດເຈນະ ກາຫາມິ ສັດຈະກິລິຍາມະນຸດຕະລັງ ອາວະຈິວາ ທຳມະພະລັງ ສະລິດຕະວາ ບຸບພະເກ ຈິເນ ສັດຈະພະລະມະວັດສາຈະ ສັດຈະກິລິຍາມະກາສັງ ຕິປະຄາ ຕະນາ ສັນຕິປະທາ ວັນຈະນາ ມາຕາປິຕາ ຈານິກັນທາ ຈາຕິປະທາ ປະຕິກະມະ ສະຫະສັດເຈ ກະເຕ ມະຫັງ ມະຫາປັດຈະໂລໂຕ ສິກຂີ ວະເຈສິ ກະໂລສານິ ປັດຕະວັງ ຍະທາ ສິກຂີ ສັດເຈນະ ເມ ສະໂມນັດຖິ ສັດເຈນະ ເມ ສະໂມນັດຖິ ເອສາ ເມ ສັດຈະປາລະມີຕິ. ອາໄສສັດຈະ ສັດຈະເປັນຄຸນອັນຍິ່ງໃຫຍ່ ສີນເປັນເຄື່ອງຮັກສາມະນຸດ ແລະ ສັດທັງຫຼາຍ ໄມ່ໃຫ້ທຳຮ້າຍທຳລາຍກັນ. ຂຶ້ນຊື່ວ່າຄວາມຕາຍ ຂ້າພະເຈົ້າກໍກົວຢູ່ ໄຟເຈົ້າເອີຍ ຂໍທ່ານຈົ່ງດັບລົງເຖີດ. ເນຍ ຍົນເອົາ ລັດເອົາ ເວົ້າຍາວກວ່ານັ້ນຢູ່ດອກ. ມານດາບິດາຂອງ ປີກທັງສອງຂອງຂ້າພະເຈົ້າກໍມີຢູ່ ມານດາບິດາກໍມີຢູ່ ແຕ່ໄດ້ບິນໜີໄປຫາອາຫານມາໃຫ້ແກ່ລູກແລ້ວ. ເຂົາເຈົ້າໃສ່ສັດຈະ ຈັ່ງຊັ້ນແຫຼະ. ໃຫ້ທຸກຄົນເຂົ້າເຖິງຄວາມຈິງ, ຢາກໃຫ້ທຸກຄົນໃສ່ຄວາມຈິງ. ຂະໜາດປາຊ່ອນຜູ້ມີສັດຈະ ວັດສະຕຸເທໂວ ຂໍຝົນຈົ່ງຕົກລົງມານີ້ ດ້ວຍສັດຈະ ດ້ວຍການກ່າວວາຈານີ້ ຂ້າພະເຈົ້າບຳເພັນບາລະມີນີ້ ໄມ່ໄດ້ເພື່ອປະໂຫຍດສິ່ງອັນໃດເລີຍ. ຂ້າພະເຈົ້າບຳເພັນບາລະມີນີ້ເພື່ອສຳເລັດຊຶ່ງສັບພັນຍຸຕະຍານ ແມ້ຊີວິດທີ່ຂ້າພະເຈົ້າສະຫຼະມາແລ້ວກໍຫາປະມານໄມ່ໄດ້. ປາທັງຫຼາຍເຫຼົ່ານີ້ໄມ່ມີທີ່ເພິ່ງອີກແລ້ວນອກຈາກຂ້າພະເຈົ້າ. ວັດສະຕຸເທໂວ ວັດສະຕຸເທໂວ ຂໍຝົນຈົ່ງຕົກລົງມາດ້ວຍເຖີດ. ຈັ່ງຊັ້ນລະ ຝົນກໍຕົກ ກໍເພາະວ່າເພິ່ນໃສ່ສັດຈະວ່າເພິ່ນບຳເພັນບາລະມີມາເພື່ອສິ່ງນີ້. ຝົນກໍຕົກລົງມາ ຊີວິດປາຂອງພວກນັ້ນ ຊີວິດກຸ້ງຫອຍຂອງພວກນັ້ນ ມີຍືນຍາວຂຶ້ນຕົວະ. ຈັ່ງຊັ້ນແຫຼະ ຫຼາຍຢ່າງ. ຂະໜາດພະພຸດທະເຈົ້າເຮົາກໍໄດ້ຮັບກຳເດີ ກຳອັນເຮົາຕະຖາຄົດທີ່ໄມ່ສົມຄວນແຫ່ງການກະທຳ ເມື່ອຄັ້ງເຮົາສະເຫວີຍຊາດໂພທິສັດ. ເພິ່ນກໍເຄີຍເປັນຄົນລ້ຽງງົວເດ້ ຕອນທີ່ເພິ່ນເຈັບທ້ອງແຮງໆຫັ້ນນະ ໄປກິນອາຫານມື້ສຸດທ້າຍແລ້ວປວດທ້ອງແຮງໆ. ຖ້າແມ່ນເພິ່ນໄດ້ກິນນ້ຳ ມັນກໍຊິເຊົາປວດນັ້ນແຫຼະ. ບອກ ອານົນ ອານົນ ໄປຕັກນ້ຳມາ. ພະອານົນວ່າ ກວຽນເພິ່ງຈະຜ່ານລຳຫ້ວຍໄປເມື່ອກີ້ ນ້ຳມັນຂຸ່ນ. ເຫັນບໍ່ລະ? ບອກຄັ້ງທີສອງກໍຍັງບໍ່ໄປ ບອກຄັ້ງທີສາມຈັ່ງໄປ. ນ້ຳກໍຍັງຂຸ່ນຄືເກົ່າລະ ແຕ່ວ່າເອົາບາດຈຸ່ມລົງປຶບນີ້ ນ້ຳກໍໃສເວີະອອກເລີຍ. ຈັກມາເວົ້າອີ່ຫຍັງບຸ ໜ້າອັດສະຈັນຈິງໜໍ ພະເຈົ້າຂ້າ. ກໍເພິ່ນໄລ່ໄປແຕ່ທີແລກກໍບໍ່ເຮັດນຳ. ນັ້ນຄືບາບກຳຂອງເພິ່ນເອງ ທີ່ເພິ່ນຄຶກຄະນອງໄວ້ໃນສະໄໝເພິ່ນເປັນຄົນລ້ຽງງົວ. ມົວແຕ່ຢາກໄປຫາຫຼິ້ນຫາເລັງຊື່ໆນັ້ນແຫຼະ ໃນຊາດນັ້ນ. ຕີງົວໄປ ງົວກິນນ້ຳ ງົວມັນຫິວຕິ ມັນກໍຈົ່ມຕົວະເນາະ. ມັນກໍຈົ່ມເປັນເດ້ງົວກໍເລີຍ ຈັ່ງຊັ້ນແລ້ວ ບາບກຳອັນນີ້ກໍມາເຮັດໃຫ້ພະອົງຫິວກະຫາຍນ້ຳຢ່າງຮຸນແຮງ ແຕ່ບໍ່ໄດ້ກິນນ້ຳ. ນັ້ນແຫຼ້ວ ເຫັນວ່າບາງຄັ້ງກໍໄດ້ໄປກິນອາຫານໝາ. ຫ້ຳ ນະ ໄປສະຖານທີ່ ໄປໂດຍກຳເດ້ນັ້ນນະ. ພະອານົນຕົວະເປັນຜູ້ຕົ້ມເຂົ້າ ເປັນຜູ້ຕົ້ມຫ້ຳໝາ ປາຍຂ້າວທີ່ເຂົາຕຳນັ້ນແລ້ວ ກໍເອົາມາໄວ້ໃຫ້ໝາກິນ ຈັກບໍ່ລະ? ນັ້ນແຫຼະ ພະອານົນຕົວະເປັນຜູ້ຕົ້ມເຂົ້າໝາໃຫ້ກິນ ຈັ່ງຊີ້ແຫຼ້ວ. ວ່າໄປປ້ອງກັນລາບສັກກາລະເຂົາ ໄປຂວາງ ເຂົ້າໃຈບໍ່ລະ? ຂວາງທາງເດ້ນັ້ນນະ ທຳມະດາບໍ່? ໄດ້ໄປກິນອາຫານໝາ. ແຕ່ວ່າກຳອັນດີກໍມີຢູ່ ບ້ານເມືອງມັນແຫ້ງແລ້ງ. ໝ່ອງຫັ້ນໝ່ອງເພິ່ນເຄີຍໃຊ້ສັດຈະກິລິຍາໃນສະໄໝທີ່ເກີດເປັນປາຊ່ອນ. ອານົນ ເອົາພາມາ ເຮົາຈະອາບນ້ຳຫັ້ນນະ. ອາບຈັ່ງໃດແຫ້ງໂຄໂລຢູ່ສະອັນນັ້ນແໝເນາະ. ຈັ່ງຊີ້ແຫຼະ ພະອານົນກໍເລີຍມີຈອກກັບຕາຖຽງ. ມັນກໍແລ້ວ ເອົາຜ້າມາ ເອົາຜ້າມາເຖິງສອງຄັ້ງສາມຄັ້ງ ກໍເພິ່ນຊິເຮັດຝົນໃຫ້ຕົກ ເພາະວ່າບ້ານເມືອງຍັງແຫ້ງແລ້ງໃນຕອນນັ້ນນະ. ເມືອງເວສາລີມັນແຫ້ງແລ້ງຕອນນັ້ນ ຝົນບໍ່ຕົກ ເພາະວ່າກະສັດບໍ່ມີທຳ ມັນມີເຫດເດ້. ຄົນບໍ່ມີຄຸນນະທຳ ເປັນຜູ້ຄອງເມືອງ ຊາວບ້ານຊາວເມືອງກໍບໍ່ມີຄືກັນຕົວະ ສະພາເຂົາເຮັດແລ້ວແໝເນາະ. ກໍຈັ່ງຊັ້ນແຫຼະ ເພິ່ນກໍເລີຍເອົາຜ້າມາ ພໍຈະໄດ້ຜ້າປຶບ ຝົນກໍເທລົງວ່າຊັ້ນຕົວະ ນ້ຳເຕັມອັດ. ຊັ້ນແຫຼະ ເພິ່ນຈັ່ງໄດ້ເວົ້າເຫດການນິທານເມື່ອພາຍຫຼັງວ່າ ເມື່ອຄັ້ງເຮົາສະເຫວີຍຊາດ ໄດ້ເກີດເປັນປາຊ່ອນ ແມ່ນບໍ່? ປາຄໍລະ ປາຊ່ອນກໍເລີຍເນາະ. ຢ້ານຄົນອີສານບໍ່ຮູ້ຈັກ ເລີຍເອີ້ນວ່າປາຄໍ. ຊັ້ນແລ້ວ ກຳມັນບໍ່ສົມຄວນກໍມີເຍອະແຍະ ເພິ່ນກໍຍັງໄດ້ຮັບແໝ. ເປັນຫຍັງເພິ່ນຄືປວດຫົວເປັນປະຈຳ? ພໍຮູ້ຢູ່ຕົວະ ພວກເຮົາຟັງຢູ່ຊຸມື້. ພາສາໄປດີໃຈນຳເຂົາ ຊິດເບັດໄດ້ປາຊື່ໆກໍເລີຍເນາະ. ມັນຫຍັງສູ ມັນຫຍັງ ປາເອີຍ ປາເຂົາ ໂອ້ຍ ດີໆໆ ຍິ້ມຫົວນຳເຂົາຊື່ໆແໝ. ກໍຍັງເປັນໂລກປວດຫົວເປັນປະຈຳ ປວດຫຼັງເປັນປະຈຳເດ້. ກໍຮູ້ຢູ່ວ່າເຈົ້າຂອງມີກຳລັງມາກກວ່າເຂົາ ຄຶກຄະນອງ ມວຍປ້ຳ ສະໄໝນັ້ນມັນມີມວຍປ້ຳ ເຂົາກໍອາຊີບເຂົາ ເຂົາກໍຕີມວຍລ້ຽງຄອບຄົວເຂົາ. ຢາກຄຶກຄະນອງຊື່ໆເດ້ ໄປທ້າຕີກັບເຂົາ. ແລ້ວຕີເຂົາຊະນະແລ້ວ ເຂົານອນເມບເອເລ ແລ້ວກໍກະໂດດຂຶ້ນ ເອົາຫົວເຂົ່າທຸ່ງໃສ່ຫຼັງເຂົາ ເຂົາກໍເລີຍເປັນອຳມະພຶກອຳມະພາດໄປນະ. ບາບກຳອັນນີ້ກໍເຮັດໃຫ້ເພິ່ນເຈັບຫຼັງຄືກັນຕົວະ. ນັ້ນແຫຼະ ດັບເບິດຊຸແນວແໝ ເບິ່ງດູນັ້ນ ດັບຊາດສຸດທ້າຍກະຊ່າງດອກວ່າເນາະ ດັບກະດັບ ແຕ່ວ່າຊາດສຸດທ້າຍ ອັນອື່ນບໍ່ດັບ. ເປັນຫຍັງເພິ່ນຄືເຈັບທ້ອງ? ເພິ່ນເປັນຫຍັງຄືໄປຫາກິນອັນອາຫານມື້ສຸດທ້າຍ ສຸກອນມັນດະວະ. ມັນເປັນເຫັດຊະນິດໜຶ່ງທີ່ໝູມັກກິນ ເລີຍເອີ້ນວ່ານັ້ນ ອາຫານໝູ ກໍຊິເວົ້າແລ້ວ ອາຫານໝູທີ່ເກີດເອງ ທີ່ເປັນ ກໍເລີຍເຫັດທີ່ມັນເກີດນອກລະດູນຳລະ ຄືມັນຫາຍາກ. ເຂົາຖຽງກັນວ່າໝູຢູ່ ພາສາບາລີວ່າໝູ ມັນບໍ່ໄດ້ແປ ມັນບໍ່ໄດ້ວ່າຈັ່ງຊັ້ນເດ້. ເຂົາກໍ ດຽວເຂົາຊິຖຽງກູອີກລະ ຫາມຶງນີ້ ພວກບໍ່ບວດລະຖຽງ ຈັ່ງຊັ້ນແຫຼະ ພວກບໍ່ບວດຖຽງ ຖຽງກໍຊ່າງແມ່ງ ວ່າສາບໍ່ມີປະໂຫຍດ. ຕອນນັ້ນເພິ່ນກໍຢູ່ກັບນາງພິມພາ ເປັນໝໍຢາ ຮັກສາຫຼາຍໂລກຢູ່ດອກ ແຕ່ວ່າສ່ວນມາກກໍຄົນບໍ່ມີເງິນເພິ່ນກໍບໍ່ເອົາ. ແຕ່ວ່ານາງພິມພາມີຄວາມອິດສາລິດສະຍາຄອບຄົວນີ້ ຄອບຄົວຕາບອດນີ້. ອັນອື່ນໆກໍບໍ່ວ່າເຂົາເດ້ ແຕ່ໄປຊັງກັນກັບອັນຄອບຄົວນີ້ ຮັກສາຕາບອດເຂົາຫາຍແລ້ວ ບໍ່ເອົາເງິນ ກໍເລີຍຄຸມຜົວບາດນີ້. ເງິນຢາເຮົາກໍຊື້ມາ ເສຍເວລາເຂົ້າປ່າຫາພ້ອມ ເຄື່ອງປຸງຢາຕ່າງໆ ກໍຈັ່ງ ກໍຈົ່ມດູຫຼາຍຕິ. ເອົາເງິນມັນເດ້ ຖ້າບໍ່ເອົາເງິນ ເຈົ້າກັບຂ້ອຍເລີກກັນ ເຂົາວ່າເດ້ ເຫັນບໍ່ລະ? ຈັ່ງຊີ້ເດ້ ປາກຜູ້ຍິງເນາະ. ໂອ້ຍ ເຮັດໃດເນາະ ກູກໍມັກຢູ່ບາດນີ້ ກູກໍເລີຍເຮັດນຳ ໄປເຮັດນຳຕົວະບາດນີ້ ໄປເຮັດນຳເມຍ ຕົວະເຂົາເດ້ບາດນີ້. ຕາເຈົ້າບໍ່ທັນໄດ້ຫາຍຄັກເດີ ຕ້ອງໃຊ້ຢາອີກຄັ້ງໜຶ່ງຢູ່ ນັ້ນ. ຢານີ້ຊິຮັກສາຟອກເລືອດຟອກນີ້ ຕ້ອງກິນ ບໍ່ໄດ້ຢອດຕາ ຕ້ອງກິນ. ກໍໄປປຸງຢາໃຫ້ເຂົາກິນຕິ ມັນກໍເຈັບທ້ອງຕາຍຊ້ຳ ເຂົາກໍເລີຍຕາຍ. ນີ້ແຫຼະ ບາບກຳອັນນີ້ແຫຼະ ຈຶ່ງເຮັດໃຫ້ນາງພິມພາພັດພາກຢູ່ທຸກວັນ. ກ່ອນເຂົາຊິຕາຍ ເຂົາກໍເຈັບທ້ອງຢ່າງຮຸນແຮງອີກເດ້ ຈັ່ງຕາຍ. ດ້ວຍບາບກຳນີ້ ນາງພິມພາເລີຍເໝືອນດຸດວ່າເປັນຄົນຕາຍທັງເປັນນະ. ເຂົ້າໃຈບໍ່ລະ? ຕອນເພິ່ນອອກບວດ ທຳມະດາເຂົາເຈົ້າອອກບວດນະ ເຂົາເຈົ້າບອກກັນເດ້ ໃນຄູ່ຂອງພຸດທະເຈົ້າອື່ນໆນະ ບໍ່ໄດ້ຫຼອຍອອກແບບນີ້ ຈັກວ່າບໍ່ໄດ້ລັກອອກເດ້. ແຕ່ວ່ານາງພິມພາກໍນັ້ນແຫຼະ 9 ປີພຸ້ນເດ້ລະ ຈັ່ງໄດ້ເຫັນເພິ່ນບາດນີ້ ແມ່ນບໍ່ລະ? ຫຼັງຈາກອອກໄປແລ້ວ 6 ປີ ຕັດສະຮູ້ 7 8 9 9 ປີພຸ້ນເດ້ ຈັ່ງໄດ້ຄືນມາເຫັນກັນ ຈັ່ງຊັ້ນແຫຼະ. ກໍເພາະວ່ານາງພິມພາເດ້ເປັນຫົວໂຈກ ເປັນຕົ້ນຄິດ ນັ້ນແຫຼະ ກໍເລີຍໄດ້ພັດພາກຈາກຜົວ ທີ່ໄປດ້ວຍເຫດຜົນໃດກໍບໍ່ບອກ ຫຍັງກໍຈົ່ມໄປນັ້ນແຫຼະເນາະ. ແຕ່ວ່ານີ້ມັນເນື່ອງກັນ ອັນນີ້ກຳເນື່ອງກັນ ເນື່ອງດ້ວຍກັນເອງເດີ. ວ່ານາງພິມພາກໍໄດ້ເປັນ ຫຼືວ່າເປັນລູກໄດ້ຍິງໄມ້ ຫຼືເປັນກາລະກິນີອັນໜ້າກຽດ ເປັນລູກກະສັດແທ້ໆ ເປັນຫຍັງແທ້ໆ ກໍຢູ່ຊື່ໆ ເຂົາກໍຖິ້ມປາໜີນີ້ ແມ່ນບໍ່ລະ? ແຕ່ຄົນບ້ານເຮົາມັນກໍຄື ໂອ້ຍ ເຈັບໃຈແລ້ວເນາະ ແຖມຊ້ຳລູກອອກມື້ນີ້ ໜີຈາກກູຊ້ຳເນາະ ແມ່ນບໍ່ລະ? ເປັນຕາເຈັບປວດບໍ່? ຈັ່ງຊັ້ນແລ້ວ ບໍ່ເຈັບແລ້ວເຮົາ. ຄົນໜຶ່ງລໍ ມີຄວາມຫວັງ ເສົ້າ ເຫງົາ ລໍ ເຈັບປວດ ຂົມຂື່ນ ກິນບໍ່ໄດ້ ນອນບໍ່ຫຼັບ ຊີວິດຍ່ອມຍາວນານ ແມ່ນບໍ່ຊັ້ນ? ທຸກເດ້. ແຕ່ຄົນໜຶ່ງມີຄວາມຫວັງ ຄົນທີ່ໄປມີຄວາມຫວັງ ເຂົາຈະໄມ່ທຸກກັບຄົນທີ່ຢູ່ເບື້ອງຫຼັງ. ຄົນທີ່ໄປນີ້ ເຂົາມີຄວາມຫວັງໄປຂ້າງໜ້າ ມີຄວາມຫວັງຫຍັງ ເຂົາຊິໄປ ເພິ່ນຊິໄປອັນນັ້ນ ຂອງເພິ່ນໄປສະແຫວງຫາ ເພິ່ນກໍຊິໄປສະແຫວງຫາ ເພິ່ນຊິມີຄວາມສຸກຢູ່ກັບການສະແຫວງຫາໃນລະດັບໜຶ່ງເນາະ. ແຕ່ວ່ານາງພິມພາ ເສົ້າ ເຫງົາ ລໍ ທຸກທໍລະມານ ຄວາມກາງຄືນນະຍາວນານເຫຼືອເກີນ ແມ່ນບໍ່ລະ? ບັດນີ້ມັນບໍ່ແມ່ນຂະໜາດໃດ ມັນເໝືອນຄົນຕາຍທັງເປັນທັງຊີວິດພຸ້ນເດ້ເນາະ ເຈັບປວດ. ເຈົ້າຂອງຕົວເປັນຜູ້ວາງແຜນໃຫ້ເພິ່ນແຕ່ສະໄໝຊາດນັ້ນເນາະ. ແຕ່ວ່າມາເຖິງຕອນທີ່ວ່າ ກໍເພາະວ່າດ້ວຍການປຸງຢາໃຫ້ເຂົາຕາຍ ເຂົາເຈັບປວດທ້ອງ ເພິ່ນກໍເລີຍໄດ້ມາກິນອັນອາຫານມື້ສຸດທ້າຍຂອງໃນຫຍັງລະ ຊະນະບໍ ແມ່ນບໍ່? ນັ້ນແຫຼະ ນັ້ນແຫຼະ ຈັ່ງມາຕາຍ ປວດທ້ອງແລ້ວ ກຳນັ້ນກໍມາຊັດ ອີກ ອຸປະປີລິກະກຳ ສະໜັບສະໜູນແຫ່ງກຳອີກເດ້ ປວດທ້ອງແລ້ວບໍ່ພໍ ເຖິງເປັນອາຫານໝູ່ໃສ່ ເຖິງອຸປະປີລິກະກຳ ກຳອັນເປັນເຄື່ອງສະໜັບສະໜູນແຫ່ງກຳ ໃຫ້ເກີດຄວາມສຳເລັດແຫ່ງກຳ. ເດີນທາງມາ ຊິມາກຸສິນາລາແມ່ນບໍ່ລະ? ຫິວນ້ຳລະຫວ່າງທາງ ພະອານົນບໍ່ຕັກນ້ຳໃຫ້ກິນອີກ ແມ່ນບໍ່ລະ? ນີ້ແຫຼະ ມັນສະໜັບສະໜູນກັນຈັ່ງຊີ້ເດ້ກຳ. ມັນມີຄາລຸ ມີລາຫຸ ອຸປະປີລິກະກຳ ມັນມີກຳປາກຄອກມັ້ງ ກຳສົ່ງເສີມມັ້ງ ຊະນົກກຳມັ້ງ ສົ່ງເສີມກັນ ຊະນົກກຳ. ມັນເປັນຕາເຮັດຢູ່ບໍ່ເນາະ? ອັນນີ້ບໍ່ດີນີ້ແໝ ກຳດີກໍສົ່ງເສີມກຳດີເດ້ລະ ກຳເລວກໍສົ່ງເສີມກຳເລວ. ເຫັນບໍ່ ເວລາເພິ່ນເຈັບທ້ອງນະ ເຖິງເພິ່ນກໍເຖົ້າພ້ອມ 80 ປີແມ່ນບໍ່ລະ? ເຖິງເຈັບທ້ອງອີກ ຍ່າງເອົາເດ້ ເພິ່ນບໍ່ໄດ້ເຫາະເຫີນເດີນອາກາດ. ພຸດທະເຈົ້າບໍ່ຄ່ອຍມີໄປໂດຍອາກາດປານໃດເດ້ ຍ່າງເອົາ. ຈັ່ງຊັ້ນແຫຼະ ຫິວນ້ຳກໍຫິວ ຮ້ອນກໍຮ້ອນ ປວດທ້ອງກໍປວດ ນັ້ນແຫຼະ ຈັ່ງຊັ້ນລະ. ອຸປະປີລິກຳສົ່ງເສີມ ເພື່ອໃຫ້ກຳນັ້ນສຳເລັດ ອັນເປັນຂອງຕໍ່ເນື່ອງຊຶ່ງກັນແລະກັນໃນກຳ. ບັດນີ້ພວກເຮົາເດ ຂະໜາດພຸດທະເຈົ້າຍັງຮັບເນາະ ພາສາຂີ້ທູດກຸດຖັງຄືເຮົາເນາະ. ນັ້ນແຫຼະ ຈຸດບໍ່ສົມຄວນປະໝາດ. ກໍມັນບໍ່ສົມຄວນຫຼາຍຢ່າງກໍດອກ ທີ່ຊິເວົ້າເລື່ອງຂອງເພິ່ນແລ້ວກໍດີ. ແຕ່ກີ້ເພິ່ນກໍພາຄົນປະທ້ວງເດ້ ປະທ້ວງສັດຄືກັນນັ້ນນະ. ຈັ່ງຖືກນາງກິນຈະມານາວິກາຈ້າງຄົນມາດ່າມາໄລ່ ແລ້ວກໍເຄີຍເປັນເມຍເພິ່ນນັ້ນລະ ອີຫ່ານັ້ນກໍເລີຍ ມັນກໍຢູ່ໃນນະລົກນັ້ນແຫຼະ ອີຜີປອບນັ້ນ. ຂະໜາດເພິ່ນຊ່ອຍ ຂະໜາດສຸດທ້າຍແລ້ວເດ້ນີ້ ຕອນພະເຈົ້າອຸເທນຝັງເພິ່ນ ກໍເອົາເຟືອງເຜົາທັງເປັນເດ້ ບໍ່ທຳມະດາເດ້ ໂຫດຫ້ຽມຢູ່ເດ້ ພະເຈົ້າອຸເທນກໍເລີຍ. ເພິ່ນວ່າແຕ່ເພິ່ນງາມຫຼາຍ ຄວາມງາມມັນບໍ່ໄດ້ມີຄວາມໝາຍນະ ຖ້າໄມ່ງາມໃນພາຍໃນຈິດໃຈ ຖ້າໄມ່ງາມດ້ວຍຄຸນນະທຳ ແລະ ສີລະທຳ ໄດ້ເກີດກາຍເປັນຂອງທີ່ໜ້າກຽດ ແລະ ຂະຍະຂະແຫຍງນະ. ເອົາເຟືອງເຜົາທັງເປັນນີ້ມັນ ແຕ່ພະພຸດທະເຈົ້າກໍສົງສານ ປາກົດເປັນພຸດທະນິມິດຂຶ້ນ ເພື່ອໃຫ້ຂໍຂະມາ ເພື່ອໃຫ້ປ່ຽນໃຈ ໃຫ້ເປັນສຳມາທິດຖິ. ອັນເລື່ອງນະລົກມັນລົງແນ່ລະ ວ່າມັນຂ້າໃຜ ມັນພວກກຸ່ມກ້ອນຂອງນາງສາມາວະດີ ມີແຕ່ອະລິຍະເຈົ້າໂສດາບັນຂຶ້ນໄປ ບັດນີ້ມັນຈຸດໄຟເຜົາແມ່ນບໍ່ລະ? ກັບລຸງມັນນັ້ນແຫຼະ ແລ້ວແທນທີ່ຊິລະລຶກໄດ້ ເທວະທັດມັນຍັງລະລຶກໄດ້ເດ້ເນາະ ເທວະທັດລະລຶກໄດ້ ແຕ່ກິນຈະມານີ້ກໍລະລຶກບໍ່ໄດ້. ເພິ່ນປາກົດພຸດທະນິມິດຂຶ້ນ ເພື່ອໃຫ້ຂໍຂະມາທາງໃນໃຈ. ເປັນນຳບັກຫ່ານີ້ແຫຼະວ່າຊັ້ນ ໜັກກວ່າເກົ່າອີກບາດ. ແມ່ມຶງ ສຳມິດສາທິດຖິເຕັມໂຕເລີຍບາດນີ້ ແລ້ວກັນເລີຍບາດນີ້ ຈັກຊິຍາມໃດ. ມຶງໄປຕັ້ງຕົ້ນໃໝ່ຈັກຍາມໃດ ມຶງແລ້ວ ມຶງຊິໄດ້ຕັ້ງຕົ້ນໃໝ່ ມຶງຢູ່ໃນນະລົກນັ້ນ ເທົ່າໃດອະສົງໄຂ. ຟັງດີໆເດີ ເທົ່າໃດອະສົງໄຂໄມ່ຮູ້. ນາງອັນຫຍັງ ບໍ່ແມ່ນ ຈິນຈະມາເດວະກາ ຫຍັງອີກ ມາຄັນທິຍະ ເວົ້າເມື່ອກີ້ນີ້ກໍລືມເມື່ອກີ້ນີ້ລະ ຫ່າມຶງນີ້ ສັນຍາໄມ່ທ່ຽງ ເນາະ ກໍເປັນຊັ້ນຕົວະ ມາຄັນທິຍະ ນາງມາຄັນທິຍານີ້ ໂອ້ ຈັກຍາມໃດເດີ ມາຄັນທິຍາ ກິນມາເດວະກາ ຈັກຍາມໃດ ສຸປະພຸດທະ ຈັກຍາມໃດເໝືອນກັນ ເພາະວ່າບໍ່ສຳນຶກພວກນີ້ ເໝືອນກັບວ່າເປັນມິດສາທິດຖິເຕັມອັດຕາແລ້ວ ເຕັມຕົນເຕັມໂຕແລ້ວ ຈັກຊິໄປຕັ້ງຕົ້ນຍາມໃດ. ພວກນີ້ຫຼາຍອະສົງໄຂກໍຈະຂຶ້ນຈາກນະລົກ ນະລົກແລ້ວກໍຈັກມາເປດອີກ ຫຼາຍອະສົງໄຂອີກ ເດຍລະສານທຸກຊະນິດອີກ ກໍຊິເປັນຄົນອີກ ກໍຊິມາຄິດໄດ້ເລື່ອງວ່າຊິມາບຳເພັນບາລະມີ ຊິມາປະຕິບັດທຳຄືເຮົານີ້ຍາມໃດ. ແຕ່ພໍ່ໃຫຍ່ຄອນໃກ້ຊິຕາຍແລ້ວ ແຕ່ຈັ່ງເນາະ ໃກ້ຊິຕາຍແລ້ວເດ້ ຈັ່ງຫາກະເກີດ ຈັກເກີດຈິງບໍ່ເກີດຈິງຊ້ຳ ແມ່ນບໍ່ລະ? ຈັ່ງມາພໍມາຄິດໄດ້ນີ້ ໂອ້ຍ ເກືອບກູຕາຍກ່ອນເນາະ ວ່າຊັ້ນ ຈັ່ງມາຄິດໄດ້ ທຳແທ້ເປັນແບບໃດນະ. ຕະກີ້ແລ່ນຫາແຕ່ເງິນ ເຂົາບອກທາສີບ້ານກະທາ ແລ່ນໄປຖ້າໄປລອດທ້ອງຊ້າງ ທ້ອງມ້າ ທ້ອງພະຍານາກ ອີ່ຫຍັງອີກ ໂອ້ຍ ເດິກດື່ນທ່ຽງຄືນກໍບໍ່ໄດ້ຫຼັບໄດ້ນອນ ຈັ່ງຊັ້ນແຫຼ້ວ ຊິໃຜມາເສກນັ້ນເສກອັນນີ້ໃຫ້ເປັນບ້າ ເຈົ້າຂອງແລ່ນຂາຍຂອງເອົາເອງ ເອົາເຍາະເອົາເຍາະຢູ່ກະເດີ ຢາກມີແຮງຫຼາຍ ຢາກລວຍຫຼາຍ ເອົາຕົວແນວໃດກໍໄປ ມັນມີໝ່ອງໃດລົງທຶນນອນໄດ້ຫຼາຍນັ້ນນະ ເນາະ. ນັ້ນແຫຼະ ຮຽກວ່າກຳມັນບໍ່ສົມຄວນ ຫຼາຍອັນຫຼາຍຢ່າງທີ່ນຳມາເວົ້າໃຫ້ພວກເຮົາຟັງ ພວກເຮົາ ໂອ້ຍ ສ່ຳຂີ້ໝູຂີ້ໝານີ້ແໝເນາະ. ຈະໄປຫາດູຖູກ ຈະໄປຫາປະໝາດບຸກຄົນຜູ້ຊົງທຳ ແມ່ນຊົງບໍ່ຊົງກໍຊ່າງເຂົາດອກໜ້າ. ບຸກຄົນຜູ້ມີພາກາສາຍະ ຍານັ້ນ ແປວ່າເພິ່ນເປັນຜູ້ຊົງຄຳສອນພຸດທະເຈົ້າມາແລ້ວນະ ແມ່ນເພິ່ນຊິບັນລຸບໍ່ບັນລຸກໍເລື່ອງຂອງເພິ່ນຕົວະ. ເຈົ້າຂອງເພິ່ນຄືຈະເອົາແນວດີ ມຶງແນ່ກີ້ ມຶງຄືບໍ່ບັນລຸໃຫ້ເພິ່ນເນາະ. ນັ້ນແຫຼະ ຂະໜາດພະຍາຊ້າງສັດທັນ ເອົາງວງຄຳເຂົ້າໄປຖືກຜ້າກາສາພັດ ຍັງຖອນມືປັບທັນທີເລີຍ. ຕາມທຳມະດາແລ້ວ ມະຫາບຸລຸດທັງຫຼາຍ ບໍ່ຄວນປະໝາດກັບບຸກຄົນຜູ້ມີຜ້າກາສາພັດ ອັນເປັນທຸງໄຊຂອງພະອະລະຫັນ. ຈັ່ງຊັ້ນແລ້ວ ຂະໜາດຊ້າງເດ້ນັ້ນ ພວກເຮົາມັນຄົນຫຼືຫຍັງກັນແນ່ດຽວນີ້ເນາະ. ຫຼາຍເລື່ອງໂພດດອກ ທີ່ກຳອັນໄມ່ສົມຄວນແກ່ເຮົາຕະຖາຄົດນັ້ນນະ ທີ່ເພິ່ນສະແດງໄວ້ຢູ່ນັ້ນນະ ເພິ່ນຖືກຜ່າທີ່ຫຼັງເທົ້ານີ້ ກຳຕໍ່ເນື່ອງອີກເດ້ນີ້ ຕໍ່ເນື່ອງກັນຍາວເລີຍເດ້. ອຸປະປີລິກຳນີ້ເປັນເຄື່ອງສະໜັບສະໜູນແຫ່ງກຳໃຫ້ເກີດຄວາມສຳເລັດ. ກຳຕົວໃຫຍ່ເກີດຂຶ້ນແລ້ວ ກຳທີ່ອັນເປັນເຄື່ອງສະໜັບສະໜູນ ຊະນົກກຳ ບັດນີ້ໄຫຼໄປເລື້ອຍ. ເພິ່ນ ສະໄໝໜຶ່ງເພິ່ນຮຽກວ່າເປັນກຸມານອາຍຸຈັກ 16 ປີນີ້ແຫຼະ ເລ່ນລູກຂວ້າງ ລູກຂວ້າງ ໃສ່ຜ້າຟາດເອົາເດີ ໄປໃສ່ຫຼັງຕີນພະປັດເຈກ ທີ່ຕີນມັນກໍບວມຂຶ້ນກັບໝ່ອງພີ້ ໃນສະໄໝນັ້ນ. ຊາດນີ້ກໍເລີຍຖືກເທວະທັດກິ້ງຫີນໃສ່ ຫີນນີ້ກໍເລີຍສະເກັດຫີນມາຟົ້ງໃສ່ຫຼັງຕີນເພິ່ນເອງ ບວມຊ້ຳຂຽວຂຶ້ນກັບໝ່ອງເລີຍ. ມີຜູ້ໃດເຄີຍເປັນບໍ່? ປົວະຂຶ້ນແລ້ວຂຽວຂຶ້ນກັບໝ່ອງເລີຍນະ ເຮົາເປັນດຸໆ. ກໍຫາໜາມມາແງ່ ຫຼືຫານັ້ນຫາແນວມາປາດອອກເອົາເອງພ້ອມເດ້ ກໍເລີຍບໍ່ມີຫຍັງລະ ກັດແມ່ງເລີຍກໍພຸ້ນລະ ກັດແຕກອອກ ຈູບດູດອອກກໍມີ. ກໍເລື່ອງຂອງພະພຸດທະເຈົ້າເຮົານີ້ລະ ໝໍຊີວົກຊິມາຜ່າ ຢາຊາມັນມີລະເດ້ຕະກີ້ ຈັກວ່າລະ ເຂົາເຈົ້າຕົ້ມກັ່ນກອງເອົານ້ຳຝິ່ນເປັນລະເດ້ຕະກີ້. ຄົນດຽວນີ້ກໍເອົາຂອງໂບລານຕົວມາດັດແປງເອົາກໍເລີຍເນາະ. ພຸດທະເຈົ້າກໍເຫັນຢູ່ ຊິບອກກໍບອກບໍ່ໄດ້ ມັນຊິຝືນກຳ ມັນຊິຝືນທຳມະຊາດ ບໍ່ເປັນໄປດັ່ງນັ້ນ. ຄືເຈົ້າຂອງຢ້ານຕາຍນີ້ ຄືບໍ່ຍອມຮັບບໍ ຜົນຂອງກຳທີ່ຕົວເອງເຮັດໄວ້ ເຫັນບໍ່ລະ? ກໍເລີຍດຽວເບິ່ງຊື່ໆ ໂອ້ ມັນບໍ່ມີແລ້ວພະເຈົ້າຂ້າ. ມັນກໍຝົນມີດໂກນຮຽບຮ້ອຍ ແລ້ວກໍລົນໃສ່ໄຟພ້ອມເດ້ ບໍ່ທຳມະດາເດ້. ໄຟທຽນເດ້ ບໍ່ໄດ້ແມ່ນໄຟແອລກໍຮໍ ແອລກໍຮໍເນາະ ແທັກຊີເນາະ ຟຶບຂຶ້ນຍັງອັນຕົ້ມຟົດເບາະໆ ຄາວດຽວໄດ້ດູ. ດຽວນີ້ບໍ່ແມ່ນຕິ ລົນໃສ່ ປາດອີກຕ່າງຫາກ ເທິງຮ້ອນເທິງສົດນາ ຕັ້ງແຕກປຸອອກ. ໂອ້ຍ ທຳມະດາວ່າ ຫຍິບໄປຫຍິບສົດໆອີກ ແລ້ວນັ້ນລະກຳທີ່ເພິ່ນໄປຟາດກ້ອນຫີນໃສ່ພະປັດເຈກ. ບາງຊາດທີ່ວ່າຖືກເຂົາໄລ່ມັ້ງ ກໍໄປໃສ່ຄໍຊ້າງໄລ່ພະປັດເຈກອີກ. ໂອ້ ບໍ່ທຳມະດາເດ້ ເຮັດກັບພະນີ້ເນາະ. ຂະໜາດລຸ້ນພະພຸດທະເຈົ້າເຮົານະ ເຮັດກັບພະ ເພິ່ນກໍຍັງໄດ້ຮັບແມ່ນບໍ່? ໄປຟາດພະປັດເຈກ ໝາຍເຖິງກ້ອນຫີນນັ້ນຟາດຫຼັງເທົ້າພະອົງອີກ. ກໍຕົວເອງກໍຖືກຄືນ. ຕໍ່ມາກໍໄປໄລ່ພະປັດເຈກ ເຂົາກໍໄລ່ເພິ່ນຄືກັນຫັ້ນນາ. ຈັ່ງຊັ້ນແຫຼະ ຕໍ່ເນື່ອງກັນເລີຍ. ນັ້ນແຫຼະ ເທດຢູ່ດີໆ ບາງທີກໍປວດຫົວເດ້ ປວດຫົວແລ້ວກໍບອກ ອາກາຈາຍະນະ ເທືຈງສະແດງທຳ ເຮົາຕະຖາຄົດຈະເອນ. ປວດຫົວພ້ອມປວດຫຼັງຄູ່ກັນ ເອນ ນອນພັກຈັກໜ່ອຍ ໃຫ້ພະອາກາຈາຍະນະເປັນຜູ້ສະແດງ. ສະແດງໃນລະດັບໜຶ່ງແລ້ວ ພຸດທະເຈົ້າເປັນຜູ້ຕໍ່ໃຫ້ປຶບ ຄົນກໍບັນລຸຫຼາຍໆນັ້ນແຫຼະ. ຢູ່ເມືອງອຸເຊນີອັນນີ້ ເມືອງຂອງພະອາກາຈາຍະນະ ພະໂສນະ ພຸຕິກັນນະ ພວກນີ້ແຫຼະ. ຫຼາຍຢ່າງ ເວົ້າໃຫ້ພວກເຮົາຟັງ. ເພິ່ນເປັນໃຜ ເພິ່ນຄືຍິ່ງໃຫຍ່ຂະໜາດນັ້ນ ເພິ່ນກໍຍັງໄດ້ຮັບທຸກສັດສ່ວນເນາະ. ເຮົາມັນເປັນຫຍັງ ດຽວນີ້ມັນຂີ້ໝູຂີ້ໝາຫຼືໄຮເນາະ? ເປັນຫຍັງເຮົາຄືຈັ່ງບໍ່ເລັ່ງລີບເອົາສິ່ງທີ່ເພິ່ນເອົາຍອດມາໃຫ້ເຮົາໂລດແໝ? ຍອດມັນກໍຢູ່ໃນຮູດັງເຮົານີ້ໜຶ່ງແໝເນາະ, ໃນລົມຫາຍໃຈເຮົານີ້ໜຶ່ງເດ້ລະ. ຢູ່ກັບຄວາມຮູ້ສຶກນຶກຄິດຂອງຕົວເອງ ຢູ່ໄປເຖາະ ດຽວມັນກໍເປັນຂອງມັນໄປຫັ້ນແຫຼະ. ໃຫ້ເປັນບໍ່ເປັນກໍຊ່າງແມ່ມັນ ກໍເຮັດໄປຫັ້ນລະເວີຍເນາະ. ຜູ້ບໍ່ເຮັດເຂົາກໍຕາຍຢູ່ ແຕ່ວ່າເຂົາຕາຍສ່ວນມາກມັນກໍໄປນະລົກເນາະ. ພວກເຮົານີ້ມັນຊິບໍ່ຟຸກແດ່ບໍ່ວະ? ພວກເຮົາມັນຊິບໍ່ຕົກກະໄດພອຍໂຈນມັ້ງແລ້ວບໍ່ວະ? ຢູ່ກັບລົມຫາຍໃຈຕົວເອງນີ້ແໝ. ນັ້ນແຫຼ້ວ ຫຼາຍໂພດ ເລື່ອງກຳບໍ່ສົມຄວນ. ຂອງພຸດທະເຈົ້າເຮົານັ້ນ ຂະໜາດເພິ່ນໃຫຍ່ຄັກແລ້ວເດ້ ອາຍຸເປັນຫຍັງຄື 80 ປີ ກໍຂ້າຍັກ ຍັກໂຕນັ້ນມັນກໍ 80 ປີ ຈັ່ງຊັ້ນແລ້ວ ລາກສົດ ມະນຸດກິນຄົນ ສະໄໝນັ້ນ ສະໄໝຈັ່ງຊັ້ນ ໂອ້ ຫຼາຍຢ່າງ ທີ່ພວກເຮົາບໍ່ຮູ້ ໃນເລື່ອງເລິກໆກວ່ານັ້ນກໍມີ ແຕ່ວ່າບໍ່ເວົ້າ ມັນຈະເອົາໄປເຮັດນຳ ນັ້ນແຫຼະ ດຽວແຄ່ນີ້ກໍພໍແຮງແລ້ວລະນະ ຈະພະຍາຍາມໄປຢູ່ກັບຜູ້ອື່ນເຖາະ ຄວາມຄິດນັ້ນແຫຼະ ໄປຢູ່ກັບຜູ້ອື່ນນະ ຄົນເຮົາບໍ່ຈັກວ່າຢູ່ກັບຜູ້ອື່ນເດ້ ໂດຍຄວາມໝາຍແຫ່ງປະລະມັດຖະທຳນີ້ ຄຳວ່າບໍ່ຮູ້ສຶກໂຕ ປຽບເໝືອນໄດ້ຄົນຕາຍ ພວກບໍ່ມີວິນຍານ ບໍ່ຮູ້ຈັກວ່າເຈົ້າຂອງຮອດມີວິນຍານ ບໍ່ຈັກຮອດເຈົ້າຂອງມີລົມຫາຍໃຈ ເນຍ ບໍ່ເຂົ້າໃຈເດ້ເນາະ ຖ້າເຮົາບໍ່ແປ ຢູ່ກັບຄົນອື່ນຄືຄວາມຄິດໄປຢູ່ ຄິດເລື່ອງນັ້ນເລື່ອງນີ້ ປຸງແຕ່ງແລ້ວກໍເກີດຄວາມຮູ້ສຶກພໍໃຈມັ້ງ ຢູ່ກັບບຸກຄົນຜູ້ພໍໃຈມັ້ງ ຢູ່ກັບຄວາມຮູ້ສຶກທີ່ກັບບຸກຄົນໄມ່ພໍໃຈມັ້ງ ກັບສັດເດຍລະສານມັ້ງ ກັບບ້ານ ກັບວັດຖຸສົມບັດສິ່ງຂອງມັ້ງ ຄວາມຄິດມັນໄປ ຈັກບໍ່ລະ ຈິດມີທີ່ຕັ້ງ ບາດນີ້ ຄືຄິດເຖິງນະ ໝ່ອງມັນຕັ້ງ ແບບຄວາມຄິດກໍອັນກໍ່ເກີດຈາກຈິດນັ້ນແຫຼະ ຈິດມະໂນວິນຍານ ຈິດມີທີ່ຕັ້ງ ເອົາຄວາມຄິດ ເອົາຄວາມຮູ້ສຶກ ເອົາຫຍັງໄປຢູ່ໃນກັບບຸກຄົນນັ້ນ ມະໂນກໍມຶກປຸງແຕ່ງໄປ ວິນຍານໝາຍເຖິງຮັບຮູ້ແຫ່ງຄວາມຮູ້ສຶກພໍໃຈ ຫຼື ບໍ່ພໍໃຈ ນີ້ ພົບມັນກໍເກີດທັນຕົວະ ນັ້ນແຫຼະ ຖ້າທ່ານກຽດສິ່ງໃດ ສິ່ງນັ້ນຈະຢູ່ກັບພວກເຈົ້າເດີ ຊິແມ່ນບໍ່ລະ? ບໍ່ແມ່ນເຮົາຫ່າງໄກເດ້ ກູກຽດມັນ ມັນຢູ່ອາເມລິກາພຸ້ນລະ ດຽວນີ້ ແມ່ນບໍ່? ທີ່ໄຫນໄດ້ ໄມ່ໄດ້ມັນຢູ່ອາເມລິກາ ມັນຍັງຢູ່ໃນໃຈເຮົານີ້ແຫຼະ ເພາະວ່າເຮົາໄປນຳມັນເຂົ້າມາຄິດເຖິງເອງ ເຂົ້າໃຈບໍ່ລະ? ກູຊັງມັນຄັກ ໂອ້ຍ ຢາກແມ່ງໃດຊິຕາຍ ແມ່ນບໍ່ລະ? ມັນກໍໄດ້ດີສ່ຳໃດສູ ວ່າເດ້ ເທິງເວົ້າບີປາກບີສົບ ຫຍຸ້ມກົ້ນຫຍຸ້ມດາກ ທ່າກະທາງນັ້ນນີ້ ເຕະພຸ້ນເຕະນີ້ໄປພ້ອມເນາະ ຊັງມັນຈັ່ງຊັ້ນຈັ່ງຊີ້ ເບະປາກ ເອີຍ ມັນຢູ່ອາເມລິກາພຸ້ນ ມັນບໍ່ແມ່ນເດ້ ມັນຢູ່ໃນໃຈເຈົ້າຂອງນັ້ນແຫຼະ ຈັ່ງຊັ້ນແຫຼະ ຍິ່ງກຽດກໍຍິ່ງເຈີ ເພາະວ່າເຈົ້າຂອງຄິດເຖິງມັນເອງເນາະ ຈັ່ງຊັ້ນແຫຼະ ທັງຄົນທີ່ຮັກ ທັງຄົນທີ່ກຽດ ລ້ວນແລ້ວແຕ່ເປັນເຫດແຫ່ງທຸກເບິດນັ້ນແຫຼະ ເພາະຄວາມທຸກເກີດຈາກຄວາມປາດຖະໜາສຸກ ຄວາມທຸກຍ່ອມມີເຫດມາຈາກສຸກ ຄວາມກຽດຍ່ອມມີເຫດມາຈາກຮັກ ເຫັນບໍ່? ຄວາມພໍໃຈ ຄວາມສຸກ ຫຼື ຄວາມພໍໃຈ ຍ່ອມມີເຫດມາຈາກຄວາມໄມ່ພໍໃຈ ຄວາມໄມ່ພໍໃຈຍ່ອມມີເຫດມາຈາກຄວາມພໍໃຈ ເຮັດຈັ່ງໃດເຮົາຊິຢູ່ກາງມັນໄດ້ດຽວນີ້ເນາະ? ຢູ່ໃນລົມຫາຍໃຈນັ້ນແຫຼະ ອຸນາໂລມເພິ່ນກໍວ່າ ຕົງກາງລະຫວ່າງຄິ້ວ ຮູດັງເຮົາກໍຢູ່ກາງໜ້າເດ້ເນາະ ຫຼື ຮູດັງຕາສິນຢູ່ທາງຫຼັງ ດັງນີ້ເອົາໄວ້ກິນເຂົ້າບໍ? ເນາະ ແມ່ນບໍ່? ຈະເອົາຮູດັງໄວ້ກິນເຂົ້າແນວໃດ? ຊັ້ນແຫຼະ ຫຼາຍອັນຫຼາຍຢ່າງທີ່ພວກເຮົາບໍ່ຮູ້ບໍ່ເຂົ້າໃຈ ກໍນຳມາເວົ້າຊ້ຳໆ ທີ່ມາກກວ່ານັ້ນກໍມີ ແຕ່ແຄ່ນີ້ກໍພໍແຮງແລ້ວລະ ມັນຍັງຊັງກັນຢູ່ເນາະ ຊັງເພາະວ່າຫຍັງຈັກບໍ່ ເຫັນເຂົາໄດ້ດີກວ່າ ແມ່ນບໍ່? ຄົນເຮົາແຕ່ເຫັນຜູ້ອື່ນໄດ້ດີກວ່ານີ້ ຊັງເຂົາເດ້ ຫາໝູ່ຫາພວກເຂົາມາເວົ້າແຫຍັງໆໆໃສ່ກັນ ເອງໆຢູ່ຫັ້ນແຫຼະ ອິດສາເຂົາ ຮ້ອນຮົນ ພວກອຸສຸທະນະລົກພວກນີ້ ພວກອິດສາລິດສະຍານີ້ ຂະໜາດນ້ອງສາວຂອງລູກກະສັດຄັກໆນີ້ ເອົາ ນ້ອງສາວຂອງພະອະນຸລຸດທະແມ່ນບໍ່ ຈັ່ງຊີ້ ສະໄໝຊາດໜຶ່ງ ຂະໜາດເກີດເປັນລູກກະສັດແທ້ໆ ໄປອິດສາລິດສະຍາແຄ່ເຂົາຕົບມືໃຫ້ນາງລຳນາງຟ້ອນຊື່ໆແໝ ຫາຜົງອິດທິເກ ຫາຜົງປະກອບໄປດ້ວຍໃບ ໄອ້ໝາມຸ້ຍ ໄປໂຮຍໃສ່ໂຕເຂົາແໝ ໄປໂຮຍໃສ່ໂຕເຂົານີ້ ເຈົ້າຂອງອິດສາເຂົາ ເຂົາແຄ່ເປັນນັກຮ້ອງນັກລຳ ຫາກິນດ້ວຍການຮ້ອງການລຳຊື່ໆ ເຂົາຕົບມືໃຫ້ກໍບໍ່ຊິອິດສາເຂົາປານນັ້ນ ໄປຈັບໂຕເຂົາມາ ແລ້ວກໍເອົາໝາມຸ້ຍພ້ອມກັບຜົງຖ່ານຖູໃນໂຕເຂົາແໝ ແຖມຊ້ຳໄປໂຮຍໃສ່ອັນທີ່ນອນເຂົາອີກ ບັດຊາດນີ້ຂະໜາດມາເກີດເປັນລູກກະສັດ ນ້ອງພະພຸດທະເຈົ້າຄັກໆເດ້ ນາງອັນນີ້ກໍດີ ຄົນລະແມ່ຊື່ໆ ແມ່ນບໍ່ລະ? ບັດໃຫຍ່ຂຶ້ນມາແລ້ວ ທີແລກນ້ອຍໆຢູ່ ບໍ່ທັນເປັນຫຍັງປານໃດ 7-8 ປີຂຶ້ນມາແລ້ວ ເລີ່ມມີຄວາມຮູ້ສຶກລະອາຍເປັນ ເກີດເປັນໂລກ ເຫັນບໍ່? ໂລກມັດທຸລະຫຸດອີ່ຫຍັງນີ້ແຫຼະ ເປັນຕາຂີ້ດຽດຄືຫຍັງນີ້ ຕ້ອງຫໍ່ໜ້າຫໍ່ໂຕເດ້ ເຫຼືອແຕ່ຕາຂະເມົ້າໄວ້ ກໍໄດ້ເຫັນຄົນ. ຫຼັງຈາກພະອະນຸລຸດທະໄປບວດໄປນັ້ນ ຈົນສຳເລັດມາແລ້ວ ເພິ່ນກັບມາຢ້ຽມບ້ານ ຖາມຫານ້ອງສາວ ບໍ່ກ້າອອກມາ ເພາະວ່າຢູ່ໃນຫ້ອງຜູ້ດຽວ ນັ້ນແຫຼະ ຈັ່ງຊັ້ນແຫຼະ ເປັນທີ່ໜ້າລັງກຽດ. ຈົນພະພຸດທະເຈົ້າມາພຸ້ນລະ ຈັ່ງບອກເລື່ອງກຳທີ່ນາງອັນເຮັດ ນ້ອງຈັກຊື່ວ່າຈັ່ງໃດ ລືມຊື່ລາວແລ້ວລະ ນີ້ກໍເລີຍເວົ້າເລື່ອງອະດີດຕະຊາດ ເລື່ອງກຳເກົ່າທີ່ເຮັດມາວ່າ ເຈົ້ານີ້ອິດສາເຂົາແບບນີ້ແບບນີ້ ເຈົ້າເຄີຍເອົາໝາມຸ້ຍນີ້ຕະຫຼອດກັບຜົງທີ່ມັນເປັນຂີ້ເຖົ້າຮ້ອນ ຫຼືຫຍັງເປັນພິດນີ້ແຫຼະ ໄປໂຮຍໂຕນາງລຳ ເຂົານັ້ນກໍຕ້ອຍຕ່ຳຢູ່ແລ້ວ ເຂົາກໍແຄ່ວ່າຫາກິນຢູ່ກັບການຮ້ອງການລຳຊື່ໆ ຕົວເອງນັ້ນນະເປັນຜູ້ສູງສັກ ເປັນເຖິງທິດາ ລາຊະທິດາຂອງກະສັດ ແຕ່ວ່າໄປອິດສາເຂົາ ເວົ້າໄປເວົ້າໄປ ຈຶ່ງຄິດສຳນຶກໄດ້ ກໍເລີຍວ່າຕອນນີ້ມີສົມບັດອີ່ຫຍັງເທົ່າໃດ ກໍເລີຍວ່າມີທອງເຄື່ອງປະດັບແດ່ກັບໃນຫໍຕ່າງໆ ກໍເລີຍຂາຍເອົາເງິນມານັ້ນແຫຼະ ຂາຍເອົາເງິນມາແລ້ວກໍຂາຍເຄື່ອງປະດັບ ແລ້ວກໍໄປສ້າງກຸຕິຫຼັງໜຶ່ງ ແລ້ວອຸທິດບຸນໃຫ້ກັບເຈົ້າກຳນາຍເວນທີ່ເຮັດໄປ ເຂົ້າໃຈບໍ່ລະນີ້? ອຸທິດບຸນໃຫ້ເຮັດໄປ ຂໍອະໂຫສິກຳ ອາໄສພະພຸດທະເຈົ້າແກ້ເດ້ນີ້ ມັນທຳມະດາເດ້ ການແກ້ສິ່ງເຫຼົ່ານີ້ ແກ້ໃຫ້ ບາດນີ້ກໍຈັ່ງຫາຍອອກຈາກໂລກ ຈັ່ງຫາຍໂລກແລ້ວ ຈັ່ງຄ່ອຍມາເປີດເບິ່ງບາດນີ້ ກໍເລີຍເຫັນໂທດຫຼາຍໆຢ່າງ ເລີຍອອກບວດ ແມ່ນບໍ່ລະ? ອອກບວດກໍອອກໃນກຸ່ມດຽວກັນກັບແມ່ໃຫຍ່ພິມພາຫັ້ນລະ ອອກກໍອອກພ້ອມກັນກັບຕົວນີ້ ອອກຊຸດແລກເປັນລຸ້ນໃຫຍ່ ລຸ້ນອີ່ແມ່ໃຫຍ່ປະຊາວະດີໂຄຕະມີ ລຸ້ນສອງເປັນລຸ້ນອີ່ແມ່ໃຫຍ່ພິມພາ ອັນນີ້ ແລ້ວຈັ່ງຄ່ອຍມີມາແບບນັ້ນ ເລື່ອງລາວເນາະ ເລື່ອງຜູ້ອື່ນເຮົາກໍບໍ່ຖະໜັດປານໃດວະ ມັນຢາກຈຳຜິດຈຳຖືກ ງຶກໆ ງັກໆ ຖ້າເວົ້າເລື່ອງຂອງເຈົ້າຂອງໄຄແດ່ເນາະ ຕາສິນເຮົາ ຊ້າງຕົກມັນເດ້ຕາສິນ ໄປເຫັນຊ້າງຕົວໜຶ່ງຂາແຫຍ່ງ ຈັກແນວໃດມັນຖືກກັນ ຫົວ ຖ້າເວົ້າແລ້ວຫົວໂລດ ຖືກໃຈໂລດເພິ່ນ ໂອ້ຍ ຊ້າງຕົວນັ້ນມັນຂາບໍ່ເກິ່ງກັນ ຖືກກິນກັນເດີ ເອົາເລີຍ ສູ້ແລ້ວວ່າຊັ້ນ ວ່າມັນມີກຳລັງຫຼາຍ ວ່າມັນເກັ່ງລົບ ບໍ່ແມ່ນ ຕັ້ງແຕ່ມັນໄປຖືກກິນເຂົາ ແຕ່ຢາກຫົວຕົວະ ເອົາ ສະມາທານ.